ܩܕܡ ܐܙܠܢ ܓܘ ܕܐܗܐ ܬܦܩܬܐ، ܬܝܡܘܢ ܡܢܝ، ܫܘܬܦܘܢ ܡܢܝ، ܝܢ ܫܪܟܘܢ ܡܢܝ ܕܐܙܠܚ ܘܡܕܥܢܘܟܘܢ ܩܐ ܕܐܢܝ ܕܠܐ ܝܕܥܝ ܡܢܝ ܝܠܗ ܐܪܡܝܐ ܚܘܫܒܐ، ܡܢ ܩܕܡ ܡܚܙܢ ܦܪܨܘܦܗ ܩܬܘܟܘܢ. ܬܝܡܘܢ ܫܡܥܚ ܠܕܐܗܐ ܙܡܪܬܐ ܫܦܝܪܬܐ ܘܚܪܝܫܐ ܒܝܕܥܝܬܘܢ ܡܘܕܝ ܐܘܡܢܐ ܝܠܗ ܩܐ ܕܐܢܝ ܕܠܐ ܝܢܐ ܒܝܕܥܝܐ. ܡܢ ܡܘܡܐ ܘܙܡܪܬܐ ܫܦܝܪܬܐ، ܪܘܡܝܘ ܚܘܫܒܐ ܒܙܡܪܐ ܝܠܗ ܠܕܐܗܐ ܙܡܪܬܐ ܘܒܕܐܗܐ ܐܠܒܘܡ ܝܚܝܕܝܐ ܕܝܗ. ܪܘܡܝܘ ܫܪܘܝܐ ܝܠܗ ܒܕܐܗܐ ܙܡܪܐ ܕܝܗ، ܒܚܙܝܐ ܝܬܘܢ ܙܡܪܬܐ ܕܦܪܝܣܐ ܝܠܗ ܫܢܬܐ 2012. ܓܘܗ ܒܦܪܣܐ ܝܠܗ ܘܥܠ YouTube ܦܪܝܫܐܝܬ ܒܚܕ ܓܘܢܐ ܓܢܗ، ܐܦܢ ܕܝܠܗ ܒܬܚܘܪܢ ܝܠܗ ܒܚܕ ܐܘܡܢܐ ܐܚܪܢܐ، ܣܒܒ ܕܝܠܗ ܩܘܪܒܝܘܬܐ ܒܕܡܐ ܚܙܡܐ ܡܢܗ، ܡܢ ܬܪܝ ܐܘܡܢ̈ܐ. ܐܠܐ ܪܘܡܝܘ ܚܘܫܒܐ ܐܝܬ ܠܗ ܓܘܢܐ ܕܓܢܗ، ܘܒܡܨܝܐ ܝܠܗ، ܒܨܠܝܐ ܝܠܗ ܒܚܕ ܚܝܠܐ ܦܪܝܫܐ. ܘܐܝܩܪܐ ܝܠܗ ܩܬܝ ܕܪܘܡܝܘ ܚܘܫܒܐ ܕܗܘܐ ܐܪܚܐ ܕܐܝܩܪܐ ܐܕܝܘܡ ܝܘܡܐ ܓܘ ܚܘܪܙܢ ܙܠ ܓܘ radio، ܦܪܣܐ ܝܠܗ ܡܢ ܣܝܕܢܝ ܐܘܣܬܪܠܝܐ، ܘܬܘܕܝ ܩܐ ܡܝܩܪܐ ܥܡܘ ܕܡܘܝܐ ܠܗ ܩܬܢ ܟܠܢ ܕܝܕܥܚ ܠܗ ܥܡܘ ܒܨܪܘܝ. ܪܒܐ ܬܘܕܝ ܓܘܪܬܐ ܩܬܘܟ ܕܡܡܛܝ ܠܢ، ܡܛܝ ܠܘܟ ܩܬܢ ܐܪܚܢ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ. ܡܝܩܪܐ ܪܘܡܝܘ، ܪܒܐ ܒܫܝܢܐ ܒܝܘܟܘܢ ܥܠ ܚܘܪܙܐ ܕܙܠ ܓܘ radio ܕܦܪܣ ܟܠ ܝܘܡܢ̈ܐ ܬܠܬܒܫܒܐ ܠܐܟܐ ܓܘ ܣܝܕܢܝ ܐܘܣܬܪܠܝܐ. ܒܫܝܢܐ ܒܝܘܟܘܢ. ܡܐܙܢ̈ܬܐ ܣܘܕܢ̈ܐ، ܪܒܐ ܒܚܕܝܐ ܝܘܢ ܕܬܦܩܢ ܒܝܘܟ ܠܐܟܐ ܓܘ ܚܕ ܙܘܠܓܐ. ܒܚܕܝܐ ܝܘܢ ܪܒܐ ܥܒܝܪܐ ܐܝܐ ܦܪܣܬ، ܘܠܘ ܥܕܢܢ ܟܪܝܬܐ ܝܗܘܐ ܐܚܟܝ ܗܪ ܥܒܝܕ ܠܢ ܒܢ ܓܪܓ ܐܬܪ ܘܗܡܙܡܚ. ܗܘܝ ܪܒܐ ܒܣܝܡܐ، ܫܠܡܐ ܕܐܢܝ ܒܢܝ̈ ܐܘܡܬܝ، ܥܐܕܐ ܒܪܝܟܐ ܘܩܡܬܐ ܕܡܪܢ ܗܘܝܐ ܒܪܝܟܬܐ ܐܠܘܟܘܢ ܟܠܘܟܘܢ، ܘܚܕܟܐ ܪܒܐ ܪܒܐ ܒܚܕܝܐ ܝܘܢ. ܗܘܝܬ ܒܣܝܡܐ ܪܒܐ ܥܡ ܥܙܝܙ. ܐܝܩܪܐ ܝܠܗ ܩܬܢ، ܬܘܕܝ، thank you so much ܥܠ ܕܐܬܝܬܘܟܘܢ. ܡܕܥ ܠܢ ܪܘܡܝܘ ܚܘܫܒܐ، ܩܐ ܕܐܢܝ ܕܠܐ ܝܢܐ ܒܝܕܥܝܐ ܡܢܝ ܝܠܗ ܪܘܡܝܘ، ܡܕܥ ܠܗ ܩܬܢ ܡܢܝ ܝܠܗ ܪܘܡܝܘ، ܕܝܕܥܚ ܠܘܟ ܒܘܫ ܙܘܕܐ. ܪܘܡܝܘ ܚܘܫܒܐ ܗܘܝܐ ܝܠܗ ܓܘ ܡܘܨܠ، ܥܝܪܩ. ܚܪܬܐ ܙܥܘܪܐ ܝܘܢ ܪܒܐ، ܫܘܢܝ ܠܢ ܡܢ ܡܘܨܠ، ܚܫ ܗܘܐ ܠܢ ܩܐ ܒܝܪܘܬ. ܓܘ ܒܝܪܘܬ ܗܘܐ ܠܢ ܚܕ 12 ܫܢ̈ܐ ܬܡܐ ܗܘܝܢ ܬܡܐ. ܚܪܬܐ ܐܚܪܢܐ ܬܡܐ سن المراهقة ܡܐܟ ܕܐܡܪܝ ܫܘܪܐ ܠܝ، ܥܒܕ ܠܢ band ܬܡܐ ܫܘܪܐ ܠܢ، ܪܒܐ ܙܥܘܪܐ، ܠܐ ܐܡܪܢ ܟܡܐ ܫܢ̈ܐ ܗܠܒܬ. ܐܚܟܝ ܙܥܘܪܐ ܝܢ ܘܪܒܐ ܥܒܕ ܠܢ band ܬܡܐ، ܐܢܐ ܡܚܝܐ drums ܘܙܡܪܢ ܗܘܐ. ܓܘ ܬܠܬܐ ܝܠ̈ܐ ܐܚܪ̈ܢܐ ܡܢܝ ܡܝܩܪܐ ܥܡܪ ܘܣܪܓܘܢ ܘܪܘܢܝ. ܘܪܒܝ ܝܥܩܘܒ ܐܝܬ ܗܘܐ ܠܗ نادي ܓܘ ܒܝܪܘܬ، ܟܐ ܐܙܠܚ ܗܘܐ نادي ܬܡܐ. ܘܕܘܓܢ ܒܕܐܘܐ ܫܘܪܐ ܕband، ܥܒܕ ܠܢ band ܙܡܪܘ ܠܝ ܬܡܐ. ܘܫܘܪܐ ܠܢ ܙܡܪܐ. So ܡܢ ܒܝܪܘܬ ܫܪܘܝܐ ܝܠܗ ܐܗܐ ܡܙܠܬܐ، ܐܗܐ مسيرة فنية ܕܝܘܟ، ܡܙܠܬܐ ܐܘܡܢܝܬܐ ܕܝܘܟ، ܘܐܝܡܢ ܝܘܬ ܒܡܛܝܐ ܠܐܬܪܐ ܕܐܡܪܝܟܐ؟ ܝܕܥܚ، ܠܐ ܒܥܝܢ ܐܡܪܢ ܫܪܝܬܐ، ܣܒܒ ܫܪܝܬܐ ܐܢܐ ܓܘ ܥܝܪܩ ܙܥܘܪܐ ܐܚܘܢܝ ܗܡܫܐ ܙܡܪ ܗܘܐ. ܐܝܓܗ ܐܢܐ ܡܢ ܐܚܘܢܝ ܐܙܠܢ ܗܡܫܐ، ܪܒܐ close ܝܘܚ ܗܘܐ ܐܢܐ ܘܗܘ، ܪܒܐ ܪܒܐ. ܐܕܢ ܗܡܙܘܡܐ ܙܥܘܪܘܬܝ ܫܡܝܥܢ ܐܚܘܢܝ، ܘܡܕܚܢ ܒܚܫܒܢ ܐܬܪܬܝܢ ܙܡܝܪܐ. ܣܒܒ ܪܒܐ ܬܓܪܬܐ ܩܬܝ. ܐܕܢ ܕܝܠܗ ܒܐܡܪܐ ܐܚܘܢܝ، ܐܘܡܢܐ ܟܘܟܒܐ ܕܝܗ، ܕܘܝܕ ܣܝܡܘܢ. So ܕܘܝܕ ܣܝܡܘܢ ܝܢ ܕܘܝܕ ܟܦܠܝܐ، ܚܕ ܡܢ ܕܐܢܝ ܐܘܡܢ̈ܐ ܕܐܝܬ ܠܗ ܬܘܥܒܕܐ ܥܠ ܙܡܪܬܐ ܘܐܘܡܢܘܬܐ ܐܬܘܪܝܬܐ. ܫܠܡܐ ܘܚܘܒܐ ܘܐܝܩܪܐ ܩܐ ܐܘܡܢܐ ܕܘܝܕ ܣܝܡܘܢ، ܗܠ ܗܕܟ ܚܙܐ ܩܬܘܟܘܢ. ܐܢܐ ܗܠܒܬ ܓܫܘܩܢ ܠܐܟܐ ܠܟܡܪܐ ܕܝܗ ܕܝܘܟ ܠܐܟܐ ܝܠܗ. ܩܕܡܝܬܐ، ܡܪܢ ܕܐܟܝ ܚܙܝܐ ܠܘܟ ܣܝܕܢܝ ܐܘܣܬܪܠܝܐ؟ ܒܠܐ ܣܝܕܢܝ ܐܘܣܬܪܠܝܐ ܐܚܪܢܐ ܡܘ ܐܡܪܢܘܟ، ܪܒܐ ܪܒܐ ܙܢܬܐ ܝܠܗ. ܐܬܪܐ ܒܓܢܗ ܘܐܢܫ̈ܐ ܕܓܘܗ. ܪܒܐ ܚܕܝ ܠܝ، ܚܙܐ ܠܝ ܚܙܡܬܐ ܕܠܐ ܝܘܢ ܚܙܝܐ ܟܡܐ ܫܢ̈ܐ. ܚܒܪ̈ܘܬܐ ܚܙܐ ܠܝ، ܝܕܥ ܠܝ ܐܢܫ̈ܐ ܚܕ̈ܬܐ ܒܚܙܝܐ ܕܝܗ. ܪܒܐ ܐܬܐ ܠܝ ܣܘܕܝ ܘܪܒܐ ܩܡ ܡܘܬܒ ܠܗ ܩܕܪܐ ܘܚܘܒܐ ܩܐܠܝ ܐܢܐ. ܛܢܐ ܕܡܢܬܢ ܡܢ ܟܠ ܐܢܫ̈ܐ ܕܝܠܗ ܚܙܝ، ܚܙܡܢ̈ܝ، ܐܢܫ̈ܝ، ܚܒܪ̈ܘܬܝ، ܐܢ ܕܩܡ ܝܕܥܢ ܒܝܬܝ ܐܬܐ ܠܝ ܗܕܝܐ ܠܐܟܐ، ܗܘܝ ܪܒܐ ܣܢ ܟܠ ܡܘܚܙܐ ܠܗ ܚܕ ܚܘܒܐ ܩܬܝ ܪܒܐ ܪܒܐ ܓܘܪܐ، ܘܐܢܐ ܛܢܐ ܕܡܢܬܢ ܡܢܗ، ܘܐܢܐ ܗܘ ܡܢܕܝ ܡܚܡܠܗ ܒܘܫ ܡܢ ܟܠ ܡܢܕܝ. ܝܥܢܝ، ܒܥܝܚ ܐܡܪܚ ܠܘܟ ܫܝܟܓܘ ܝܢ ܣܝܕܢܝ، ܕܐܟܝ ܚܙܝ؟ ܐܗܐ، ܗܕܝ ܐܘ ܙܐ ܫܘܪܝ ܠܗ، ܠܐ ܗܕܝ ܗܠ ܗܕܝ ܨܦܝܝ، ܘܠܐ ܠܐ، ܝܕܥܚ، ܐܚܪ، ܝܕ ܡܘ ܐܢ ܬܐ ܕܠܐܟܐ ܐܢ ܬܢܘܬܝ ܐܢܐ ܡܢ ܩܕܡܝܬܐ ܐܘܣܬܪܠܝܐ، ܬܙܢ ܫ ܐܢ ܡܐ ܒܚܝܐ ܓܘ ܫܝܟܓܘ. ܗܝܟ ܚܕ ܠܐ ܚܝܐ ܬܡܐ، ܝܥܢܝ ܪܒܐ ܙܚܡܬ ܟܬܘܢ ܝܠܗ، ܝܥܢܝ ܠܐ ܒܣ ܡܢ ܬܠܓܐ ܒܩܪܬܐ، ܚܝܘܬܐ ܕܐܡܪܝܟܐ ܚܕܟܐ ܒܘܫ ܙܚܡܬ ܝܠܗ ܡܢ ܠܐܟܐ. ܐܝܢܐ ܗܕܝܐ ܐܢܐ ܐܬܝܐ ܡܢ ܬܡܐ، ܟܡܐ ܕܐܬܝ ܣܘܕܐ ܡܢ ܐܘܣܬܪܠܝܐ ܒܣܡܬܐ ܗܕܟܐ ܐܝܢܐ ܠܐ، ܩܬܝ ܗܝܟ ܦܝܫܢ ܠܐܟܐ ܠܐ ܡܨܐ. ܐܝܓܗ ܐܢ ܒܚܫܒܢ ܫܝܟܓܘ، ܒܘܫ ܒܣܡܬܐ. Okay, well، ܡܨܬ ܠܐ ܐܚܢܢ ܗܠܒܬ ܐܚܢܢ ܝܡܚܒܚ ܗܢܓܘܬܐ ܗܕܟ. ܡܪܢ ܦܘܪܫܘܢܝܐ ܐܘܡܢܝܐ، ܦܘܪܫܘܢܝܐ، ܝܥܢܝ الاختلاف الفني، ܝܥܢܝ difference in the, how, can you see any difference؟ ܚܙܐ ܠܘܟ ܫܘܚܠܦܐ ܒܝܠ ܙܡܪܐ ܓܘ ܩܐ ܛܘܦܣܐ ܐܘܡܢܘܬܐ ܕܐܟܝ ܝܠܗ فن ܓܘ ܣܝܕܢܝ، ܙܡܪ̈ܐ ܕܐܟܝ ܝܠܗ، ܡܘܕܝ ܦܘܪܫܘܢܝܐ ܒܝܠ ܫܝܟܓܘ ܦܪܬܝܐ، ܡܫܬܘܝܬ̈ܐ؟ ܝܕܥܚ ܦܘܪܫܘܢܝܐ ܡܘ ܐܡܪܢܘܟ ܐܚܪ ܝܥܢܝ ܐܟܐ ܪܫܐ ܕܚܓܐ different. ܙܡܪ̈ܐ، ܐܝܬܠܢ ܓܘ ܫܝܟܓܘ ܪܒܐ ܙܡܪ̈ܐ، ܐܘܦ ܐܚܢܢ ܪܒܐ ܙܡܪ̈ܐ. ܐܚܟܝ ܠܡܘܕܝ ܐܚܢܢ ܨܦܝܝ ܓܘ ܫܝܟܓܘ، ܫܝܟܓܘ ܐܝܓܗ ܕܙܡܪܬ ܓܘ ܐܡܪܝܟܐ، ܐܝܬܠܢ مثلا ܫܝܟܓܘ، ܕܝܬܪܘܝܬ، ܐܪܝܙܘܢܐ، ܟܠܝܦܘܪܢܝܐ، ܟܠ ܕܟܐ ܡܨܐ ܙܡܪ ܙܡܪܐ. ܠܐܟܐ ܐܘܦ ܝܢܐ ܪܒܐ ܠܝܬ ܠܗܘܢ مجال ܐܙܠܚ ܕܘܝܬ ܐܚܪܬܐ، ܒܣ ܣܝܕܢܝ ܝܠܗ ܘܡܠܒܘܪܢ ܩܘܪܒܐ. ܐܝܓܗ ܐܝܐ ܒܚܫܒܢ ܥܒܕܐ ܚܕ ܗܟ ܠܐ، I don't know، ܒܠܟܐ ܝܕܥܚ ܝܠܗ. ܐܝܢܐ ܗܘ ܙܡܪܐ ܝܠܗ music، ܝܠܗ music. ܒܠܝܦܚ ܡܢ ܐܘܚܕܕܐ ܡܐܟ ܕܐܡܪܝ. Indeed، ܘܫܒܘܩ ܫܢܚ ܡܢ ܩܕܡ ܐܙܠܢ ܒܘܫ ܙܘܕܐ ܒܐܪܝܟܘܬܐ ܡܐܟ ܕܐܡܪܚ in details. ܡܕܥܝ ܠܢ ܐܬܝ ܕܐܟܝ ܝܗܘܐ ܡܫܬܘܬܐ ܕܝܘܟ؟ ܒܠܐ ܡܫܬܘܬܐ ܕܝܝ ܠܐ ܐܡܪܢ ܪܒܐ ܪܒܐ ܨܦܝܝ ܝܗܘܐ. ܝܥܢܝ ܩܡ ܚܙܝ ܠܗ ܕܝ ܩܡ ܝܕܥܝ ܠܝ ܪܘܡܝܘ ܚܘܫܒܐ ܡܢܝ ܝܠܗ، ܘܩܡ ܝܕܥܝ ܠܝ ܐܢܫ̈ܐ ܘܐܬܐ ܠܗ ܚܒܪ̈ܘܬܝ ܩܡ ܚܙܝ ܠܝ، ܘܐܢܫ̈ܐ ܒܩܪܘ ܡܢܝ ܝܠܗ ܘܙܡܪܝ ܓܢܝ، ܠܐ ܐܡܪܢ ܡܢܬܝܢܬܐ ܝܗܘܐ. ܩܐ ܓܗܐ ܩܕܡܝܬܐ ܐܬܐ ܠܝ ܘܙܡܪܝ ܨܦܝܝ ܝܗܘܐ، ܐܚܟܝ ܗܡܘܢܐ ܓܗܐ ܬܪܝ ܐܬܐ ܠܝ، ܪܒܐ ܪܒܐ ܬܘܝܐ ܒܘܫ ܨܦܝܝ، ܒܘܫ ܒܪܒܐ ܨܦܝܝ ܡܢܕܝ ܐܬܐ ܠܝ. ܐܢ ܐܙܠܢ ܚܕܟܐ push ܥܒܕܢ ܒܘܫ ܙܘܕܐ، ܐܢ ܒܦܣܣܐ ܕܝܘܟܘܢ ܗܠܒܬ، ܩܡܘ ܠܐ ܝܗܘܐ ܨܦܝܝ؟ ܝܥܢܝ ܐܢܐ ܡܚܙܐ ܠܝ ܡܢܕܝ ܩܕܡܝܐ ܪܒܐ ܦܪܬܝܐ ܐܝܬ ܗܘܐ، ܪܒܐ ܦܪܬܝܐ ܐܝܬ ܗܘܐ. ܘܡܢܕܝ ܬܪܝ ܨܘܡܐ ܝܗܘܐ ܒܠܟܐ، ܡܢܕܝ ܬܠܬܐ، ܠܐ ܒܥܝܢ ܐܡܪܢ ܪܚܡ ܕܐܢ ܕܘܟܢ̈ܐ، ܐܝܐ ܡܘܬܢܐ ܪܒܐ ܐܝܬ ܗܘܐ. ܡܘܬܢܐ ܐܝܬ ܗܘܐ ܪܒܐ، ܐܝܬ ܗܘܐ ܐܢܫ̈ܐ ܒܠܝܓܐ ܒܘܬ ܐܢܝ ܕܝ ܡܢܕܝܢ̈ܐ ܒܠܟܐ ܡܐ ܕܐܟܝ ܠܐ ܐܬܐ ܠܗܘܢ. ܨܘܡܐ ܝܗܘܐ ܒܠܟܐ. ܐܢܝ ܬܠܬܐ ܡܢܕܝ ܐܚܪܢܐ، ܢܝܚ ܚܕܟܐ ܚܕ ܒܫܩܠ ܡܢܗ ܟܠܗ ܒܐܬܪܝ ܩܐ ܐܢܫ̈ܐ ܕܝܠܗ ܒܐܬܝܐ. ܘܒܠܟܐ ܗܡ ܝܥܢܝ ܠܐ ܝܢܐ ܚܙܝ ܒܙܡܪܐ. ܐܦ ܐܝ ܡܨܐ ܐܡܪܢ، ܠܐ ܡܨܐ ܐܡܪܢ ܠܐ. ܠܐ ܝܢܐ ܚܙܝ ܒܠܟܐ. ܘܐܢܐ ܠܐ ܝܢ، ܝܥܢܝ ܬܣܩܢ ܙܡܪܢ ܚܠܘܢܐ ܓܘ ܐܡܪܝܟܐ ܠܐ ܐܙܠ ܡܬܢ ܟܡܪܐ ܕܝܝ ܡܬܢ ܐܠܝ ܘܦܪܓܝ ܐܢܫ̈ܐ ܘܐܢܐ ܒܙܡܪܐ ܕܚܪܝ ܡܨܢ ܥܒܕܢ ܐܠܗ. ܐܝܓܗ ܐܬܐ ܠܝ ܫܡܝ ܓܘ YouTube ܫܡܝ ܠܐ ܝܠܗ ܫܡܝ ܝܥܢܝ. ܒܚܫܒܐ ܓܪܒܢ ܗܕܝܐ ܩܕ ܡܫܡܢ ܘܫܡܝ ܝܠܗ ܓܘ ܡܫܬܘܬܐ. ܘܗܕܝܐ ܡܫܡܢ ܒܬ ܚܕ ܫܒܚܐ ܡܢܕܝ ܐܚܪܢܐ ܡܫܬܘܢ ܚܪܬܐ. ܫܩܠܚ quick break ܘܩܬܝ ܚܙܚ ܒܘܫ ܙܘܕܐ ܗܡܙܡܚ ܣܒܒ ܡܢܕܝܢ̈ܐ ܣܘܕܢܐ ܡܪܘܟ ܘܬܐܙܚ ܠܕܐܝܐ ܙܡܪܬܐ ܘܕܥܪܚ ܡܢܕܪܫ ܐܠܘܟ. ܦܘܫܘܢ ܡܫܡܘܥܐ. What's this? ܪܘܡܝܘ ܚܘܫܒܐ، ܐܢܐ ܥܓܘܒܢ ܒܝܘܟ، ܝܥܢܝ ܡܨܢ ܡܢܕܪܫ، ܥܡܘܕܝ ܝܠܗ، ܐܢܐ ܒܚܝܠܢ ܕܒܝܩܐ ܓܢܝ، ܝܥܢܝ ܒܥܝܚ ܩܝܡܐ ܚܕܝ ܒܚܙܝܐ. ܘܒܕܝܬ ܩܘ ܩܝܡܐ ܚܙܢ، ܝܠܐ. ܗܝܓܗ، ܕܡܓܕ ܚܕ ܡܢܕܝ ܪܒܐ ܣܘܕܢܬܐ ܐܘܡܢܘܬܐ ܕܝܘܟ، ܬܢܝ ܠܢ، tell us more about، ܗܕܟܐ ܫܘܪܝܐ ܗܕܟܐ ܘܦܪܝܫܐܝܬ ܒܬ ܒܩܪܢܘܟ ܪܒܐ ܒܘܩܪ̈ܐ. ܐܝܢܐ ܒܫܪܝܬܐ ܕܝܗ، ܡܕܥ ܠܢ، ܪܘܡܝܘ ܚܘܫܒܐ ܫܪܘܝܐ ܙܐ ܪܒܐ ܙܡܝܪܐ ܝܢܐ ܒܠܥܙܐ ܕܡܨܚ ܐܡܪܚ ܠܗ ܕܝܪܝܐ. ܣܒܒ ܐܢܐ ܪܒܐ ܝܘܢ، ܠܐ ܡܨܢ، ܠܐ ܡܢ ܡܘܕ، ܐܝܢܐ ܟܐ ܡܚܒܢ ܠܫܢܐ ܐܬܘܪܝܐ ܪܒܐ، ܘܪܒܐ ܟܐ ܡܚܒܢ ܘܠܥܙܐ، لهجات. ܪܒܐ ܫܡܝܥܢ ܟܐ ܙܡܪܝ ܒܠܥܙܐ ܕܗܘܐ ܐܫܝܬܐ ܝܢ ܕܝܪܝ. But you got very unique. ܚܕ ܡܢܕܝ ܪܒܐ ܦܪܝܫܐ ܠܥܙܐ ܕܝܘܟ، ܠܐ ܝܠܗ ܒܚܙܝܢ ܩܕ ܝܠܗ ܪܒܐ pure. ܝܥܢܝ، ܠܐ ܐܡܪܐ ܐܚܪܢܐ، ܝܥܢܝ ܩܕ ܐܘܣܐ ܒܣ ܗܡܙܘܡܢ ܐܡܪܢ ܡܕܘܥܢ ܩܕ ܙܡܪܬܐ ܪܒܐ ܒܚܙܝܢ ܠܚܡܬܐ ܠܕܐܗܐ ܙܡܪܬܐ ܕܝܘܟ. ܡܕܥ ܠܢ ܒܘܫ ܙܘܕܐ ܕܐܟܝ ܫܘܪܝܐ، ܗܠܒܬ، ܬܘܕܝ ܩܬܘܟ ܐܡܪܘܟ ܪܘܐ ܝܗܘܐ ܕܢܝܣܢ ܠܐܟܐ، ܫܠܡܐ ܦܪܝܫܐ ܡܚܝܢܐ ܕܙܘܪܢܐ ܘܕܘ. ܚܘܒܝ ܩܪܝ ܩܡ ܝܩܪ ܢܝܣܢ ܕܘܣ. ܡܕܥ ܠܢ ܕܐܟܝ ܫܘܪܝܐ ܪܘܐ ܐܣܝܪܐ ܠܘܟ ܕܡܓܕ ܡܘܪܐ ܠܘܟ ܪܒܐ ܫܦܝܪܬܐ، ܐܦܢ ܠܐ ܝܠܗ ܓܗܐ ܩܕܡܝܬܐ، ܐܝܢܐ ܡܘܪܐ ܠܘܟ ܒܚܕܐ ܐܘܪܚܐ ܫܦܝܪܬܐ ܓܘ ܙܡܪܬܐ ܐܬܘܪܝܬܐ، ܘܕܐܗܐ ܠܥܙܐ، ܘܕܐܗܐ ܙܡܪܐ ܕܪܒܐ ܥܡܝܐ ܝܠܗ، ܥܡܝܐ ܝܥܢܝ ܪܒܐ شعبي ܝܠܗ، ܐܣܝܪܐ ܒܥܕܬܐ ܕܝܢ. ܡܕܥ ܠܢ ܕܐܟܝ ܫܘܪܝܐ ܒܝܗ. ܐܚܪܢܐ ܐܡܪܘܟ ܒܙܡܪܬܐ ܕܝܪܝܢܐ ܫܘܪܝ ܠܝ، ܝܥܢܝ ܐܢܐ ܩܝܡ ܣܘܪܘܬܝ، ܗܠܒܬ، ܗܘܝܢ ܓܘ ܣܘܪܝܐ ܪܒܐ ܥܕܢܐ ܣܒܘܢܝ ܣܘܪܝܐ ܝܠܗ. ܟܐ ܐܙܠܢ ܝܥܢܝ ܐܢܬ ܕܣܘܪܝܐ؟ ܐܢܐ ܦܠܓܐ ܦܠܓܐ. ܦܠܓܐ ܦܠܓܐ. ܒܒܝ ܕܥܝܪܩ ܝܠܗ، ܝܡܝ ܕܣܘܪܝܐ ܝܠܗ. ܕܐܡܪܢܘܟ ܐܢܐ ܡܘܕܝ بمختصر. ܐܢܐ ܝܘܢ ܒܪܘܢܐ ܕ16 ܚܘܪܙܐ ܕ12 ܘܚܕ ܕܢܪܡܬܐ. ܐܒܢܐ ܒܫܝܢܐ ܡܢ ܬܡܐ ܠܐܟܐ، ܚܙܐ ܠܘܟ ܐܢܐ ܕܝܕܥܢ، ܗܐ، ܙܐ. ܐܝܬ ܕܡܓܕ، ܪܒܐ، ܗܠܒܬ ܐܚܢܢ ܠܐܟܐ ܠܝܬܠܢ، ܗܝܟ ܠܝܬܠܢ ܬܦܘܬ. ܠܝܬܠܢ ܦܘܪܫܘܢܝܐ. ܐܚܟܝ ܩܐ ܝܕܥܬܐ ܕܝܢ ܝܕܥܚ ܣܒܒ، ܠܥܙܐ ܣܘܕܢܬܐ ܘܦܪܝܫܐܝܬ ܒܢܝ̈ ܐܬܘܪ، ܐܝܢܐ ܐܬܝܐ ܡܢ ܚܒܘܪ ܣܘܪܝܐ، ܕܪܝ ܠܗܘܢ ܚܕ ܚܘܒܐ ܚܕܬܐ، ܒܚܙܝܐ ܝܘܚ ܠܐܟܐ ܦܪܝܫܐܝܬ ܓܘ ܥܡܐ ܠܐܟܐ ܓܘ ܡܫܬܝܬ̈ܐ ܟܠ ܕܘܟܐ ܕܝܬܘܢ. ܗܝܓܗ ܒܪܝܫ ܪܝܫܢ ܡܐܝܟܐ ܕܝܬܘܢ ܐܚܬܘܟܘܢ. ܗܩܝ ܠܢ ܡܩܘܝܐ ܬܘ ܦܚܠܬܐ. ܗܝܓܗ ܗܕܝ ܚܫ ܠܝ، ܝܥܢܝ ܐܙܠܢ ܡܢ ܣܒܘܢܝ، ܣܒܘܢܝ ܗܘܐ ܚܕ ܙܡܪܐ ܕܪܘܐ ܘܕܝܘܢܝ ܪܒܐ ܚܝܠܢܐ. ܓܘ ܡܫܬܝܬ̈ܐ ܗܠܒܬ ܩܡ ܬܠܬ ܗܘܐ ܙܡܪܐ ܒܢܕ ܠܝܬ ܗܘܐ ܗܝܟ ܡܢܕܝ. ܗܝܓܗ ܕܐܙܠܢ ܗܘܐ ܣܘܪܐ ܡܢ ܐܢܐ ܙܡܪ ܗܘܐ ܪܘܐ، ܙܡܪ ܗܘܐ ܒܢܕ، ܐܝܐ ܕܝܘܢܝ، ܐܬܘܢ ܡܢܝ ܫܡܥܢ ܗܘܐ ܐܢܐ ܒܕܐܢܝ ܟܠܗ. ܝܥܢܝ ܠܐ ܝܠܗ ܐܬܝܬܐ، ܐܘ ܙܡܪܬܐ ܡܙܡܪܐ، ܠܐ ܝܠܗ ܐܬܝܬܐ ܒܚܕ ܝܘܡܐ ܘܬܪܝ ܝܘܡܢ̈ܐ ܬܠܬܐ ܝܘܡܢ̈ܐ. ܣܘܪܘܬܝ ܐܬܪܢ ܒܕܐܢܝ ܡܢܕܝܢ̈ܐ. ܗܠܒܬ ܡܢ ܐܚܘܢܝ ܚܕ ܓܒܐ، ܐܘ، ܝܥܢܝ ܐܚܘܢܝ ܚܕ ܡܢܕܝ ܐܚܪܢܐ style ܥܒܕܝ، ܐܘܦ ܙܡܪܐ ܕܝܪܝܢܐ. ܐܚܟܝ ܐܝ ܚܙܝܢ ܐܢܐ ܙܡܪܐ ܕܝܠܗ pure، ܕܐܡܪܐ pure ܕܝܪܝܢܐ، ܘܝܢ ܡܢܝܗܝ ܗܡܫܐ ܐܢܐ، ܝܥܢܝ ܕܢܓܘܟ، ܝܥܢܝ ܟܡܐ ܕܡܝܬܐ ܕܝܪܝܢܐ، ܐܝܢܐ ܕܢܓܘܟ ܠܐ ܗܘܐ ܕܝܪܝܢܐ، ܠܐ ܡܙܡܪ ܕܝܪܝܢܐ. شاعر ܒܟܬܒ ܠܗ ܚܒܪ̈ܢܐ ܕܝܪܝܢܐ، ܒܟܬܒ ܠܗ ܩܐ ܪܘܚܬܐ ܚܡ ܚܒܪ̈ܢܐ، ܒܟܬܒ. ܐܝܢܐ ܕܢܓܘܟ ܐܢ ܠܐ ܗܘܐ ܕܝܪܝܢܐ، ܠܐ ܡܙܡܪ ܕܝܪܝܢܐ. ܗܠܒܬ ܕܢܓܐ ܝܥܢܝ ܡܨܚ ܡܫܟܚܚ ܠܗ ܚܕ ܚܒܪܐ ܣܒܒ ܚܒܪ̈ܢܐ ܪܒܐ ܡܚܒܢ ܐܢ ܡܨܬ ܐܡܪܬ ܠܢ ܕܢܓܐ ܝܥܢܝ أداء؟ ܠܐ أداء، performance؟ ܩܠܘܟ ܩܕ ܠܚܡ. ܩܠܐ ܕܝܗ، ܝܥܢܝ ܩܠܐ performance. ܕܢܓܐ ܕܩܠܘܟ ܝܠܗ ܕܝܪܝܢܐ ܐܡܪܝ. ܕܢܓܐ ܕܩܠܘܟ. ܝܥܢܝ ܐܕܝܢ ܕܝ ܗܡܙܘܡܐ ܐܡܪܚ ܕܢܓܐ ܕܩܠܐ، ܐܪܐ، ܝܥܢܝ ܗܠ ܐܝܬܢ ܦܘܪܫܘܢܝܐ ܒܝܠ ܕܝܪܝܐ ܘܐܫܬܢܝܐ؟ ܐܝܬ ܚܕ، ܝܥܢܝ ܚܙܝ ܐܡܪܢܘܟ، ܛܪܠܝܬܐ، ܠܐ ܗܡܙܡ ܐܝܟ ܕܗܡܙܡܝ ܛܪܚܬܝܬܐ. ܗܠܒܬ ܐܫܝܬܐ ܝܠܗ ܡܢ ܬܝܪܐ ܚܬܝܬܐ. ܬܝܪܐ ܚܬܝܬܐ ܝܥܢܝ ܐܠ سفلى، ܝܥܢܝ south، ܝܥܢܝ southern. ܥܝܪܩ ܐܝܬܢ ܛܪܠܝܬܐ ܓܘ ܟܘܪܐ ܓܘܢܐ، ܐܘܦ ܐܢܝ ܛܪܠܝܬܐ ܝܠܗ ܬܡܐ. ܦܪܝܫܐ ܝܢܐ، ܦܪܝܫܐ ܝܢܐ ܣܘܪܝܐ، ܦܪܝܫܐ ܝܢܐ ܗܪ ܓܘ ܟܘܪܐ ܓܘܢܐ ܛܪܠܝܬܐ. ܐܚܟܝ ܗܡܙܡܬܐ ܠܐ ܚܙܐ ܕܝ ܗܡܙܡܬܐ ܝܠܗ different ܡܢ ܛܪܚܬܝܬܐ. Hence why, that's why you different ܒܚܙܝܢ ܒܙܡܪܐ ܕܝܘܟ ܝܠܗ ܦܪܝܫܐ. ܝܕ ܡܘ different ܝܢܐ ܐܢܐ ܡܘܣܝܡܢ ܒܠܐ ܪܒܐ ܐܦ ܠܚܒܪ̈ܢܐ ܟܕ ܐܡܪܢ ܚܒܪ̈ܢܐ. ܗܕ مثلا ܐܝ ܙܡܪܬܐ ܡܙܡܪܐ ܗܝ ܡܘܡܐ ܡܘܡܐ، ܐܡܪܢ ܗܝ ܚܡܬܢ ܒܕܠܐ ܐܠܐ ܝܘܡܐ، ܚܕܪܢܐ ܟܠܗ ܙܘܡܐ، ܛܝܐ ܠܕܐܢܐ ܟܘܡܐ. ܓܘ studio ܐܡܪܝ ܐܢܐ ܛܝܐ ܠܕܐܢܐ ܟܘܡܐ. ܩܡ ܩܪܝ ܠܝ، ܐܡܪܝ ܩܡ ܬܪܐ ܒܪ ܣܘܕ ܦܪܩܐ ܐܡܪܝ. ܐܝܢܝ ܩܡ ܩܪܝ ܠܘܟ؟ ܐܘ ܕܝܗܘܐ ܕܡܝܘܙܝܩܬܝ ܘܝܠܝܡ ܫܠܝܡܘܢ، ܐܡܪܝ ܕܙܡܪܐ ܙܡܪܬܐ ܝܪܝܢܐ، ܗܝ ܡܘܡܐ ܡܘܡܐ. ܩܡܘܕܝ ܐܡܪܐ ܙܐ فرق ܐܝܟܐ ܝܠܗ، ܙܐ فرق ܟܡܐ بسيط. فرق ܐܝܬ ܐܝܟܐ ܐܢܐ ܘܐܝܟܐ ܐܢܐ. ܛܝ ܕܐܟܝ ܐܢܐ ܘܐܢܐ. ܐܡܪܝ ܩܡܘܕܝ ܐܡܪܐ ܐܢܐ. It's very hard to find the difference. ܕܐܝܡܢ ܐܡܪܐ، ܝܥܢܝ ܐܘܦ كسرة وضمة وفتحة ܐܢܐ ܡܘܣܝܡܢ ܪܒܐ ܒܠܐ ܕܐܢܝ ܡܢܕܝܢ̈ܐ. ܡܐ ܕܐܟܝ ܝܠܗ ܐܢܐ ܬܝܪܐ، ܝܥܢܝ ܙܡܪܝ، ܠܐ ܐܡܪ ܒܘܫ different ܝܠܗ ܡܢ ܙܡܪ̈ܐ ܐܚܪ̈ܢܐ. ܣܒܒ ܡܘܣܝܡܐ ܒܠ ܕܐܢܝ ܡܢܕܝܢ̈ܐ، فتحة وضمة ܩܕ ܗܘܝܐ pure، ܡܚܝ ܕܡܪܐ ܩܕ ܫܡܥܬ ܗܘܝܐ ܒܣܡܬܐ. ܩܡܘ ܕܐܡܪܢ ܐܢܐ، ܕܐܡܪܢ ܐܢܐ. ܠܝܬ فرق ܪܒܐ، ܐܝܢܐ يأثر ܓܘ ܙܡܪܐ. ܠܫܢܐ ܐܬܘܪܝܐ ܝܕܥܬ ܩܪܬ؟ ܟܬܒܬ؟ ܐܝܐ ܕܐܟܝ؟ ܡܨܢ ܐܡܪܢ ܠܘܟ ܟܠܦܬ ܝܕܥܐ ܩܪܝܐ ܘܟܬܒܐ ܐܢܐ ܠܐ. ܐܝܐ ܒܩܡ ناجح، ܐܝܐ ܒܕ ܝܥܢܝ. ܟܠܦܬܘܟ ܒܣ ناجح. ܒܬ ܦܠܓܬ ܕܝܘܟ ܐܘܟܝ. ܐܝܬܠܢ ܟܝܬܐ ܩܬܘܟ ܕܡܓܕ ܝܠܦܝܬܘܢ ܟܠܗ ܒܣܡܐ ܓܢܘܟ، ܒܝܕܥܝܢ ܙܚܡܬ ܝܠܗ ܚܕ ܓܗܐ ܠܐ ܚܩܝܡܐ. ܐܝܢܐ ܗܡܘܢܐ ܝܘܢ ܒܝܠܦܬܐ ܕܠܫܢܐ ܘܦܪܝܫܐܝܬ ܟܬܒܬܐ ܕܝܗ ܒܬ ܗܘܝܐ ܦܪܝܫܬܐ. ܕܥܪܚ ܡܢܕܪܫ ܠܪܘܐ. ܝܥܢܝ ܡܘܣܝܩܐ ܕܝܢ ܐܚܢܢ ܗܠܒܬ ܓܘ ܡܬܘܬ̈ܐ ܝܗܘܐ ܪܘܐ. ܡܘ ܡܨܬ ܐܡܪܬ ܠܢ ܒܣ ܕܝܗ ܒܟܪܝܘܬܐ؟ ܝܥܢܝ ܐܢܐ ܡܐܟ ܕܝܘܢ ܝܕܝܥܐ ܪܘܐ، ܣܒܒ ܐܢܐ ܕܝܘܢ ܙܡܝܪܐ، ܐܢܐ ܐܝܬ ܗܠܒܬ ܪܘܐ ܝܠܗ ܠܐ ܝܠܗ ܚܕ ܦܨܠܐ ܒܣ، ܠܐ ܝܠܗ ܚܕ سليقة. ܪܒܐ سليقة ܐܝܬܢ، ܕܣܘܪܝܐ ܠܐ ܝܠܗ ܡܐܟ ܕعراق، ܟܡܐ. ܩܡܘ؟ ܟܡܐ ܝܠܗ. ܐܢܐ ܝܥܢܝ ܐܕܝܘܡ ܪܒܐ ܟܝܦܐ، ܐܕܝܘܡ ܠܐ، ܪܒܐ ܚܕܝܐ ܒܝܘܟ. ܐܢܐ ܒܘܩ ܒܣܝܡܐ ܪܒܐ، ܐܢܐ ܟܡܐ ܕܝܘܢ ܡܨܐ ܒܘܩܪܢ ܒܘܬ ܪܘܐ، ܒܘܬ ܒܢܕܐ ܕܪܘܐ ܕܐܟܝ ܐܡܪܝ ܠܗ ܟܠܗ ܒܘܩܪܢ. ܐܚܟܝ ܡܢ ܩܪܝ different ܝܠܗ ܣܒܒ ܒܠܟܐ ܚܝܘܬܐ ܕܝܢܐ ܚܝܐ ܬܡܐ ܗܘܝܬܐ ܝܠܗ different ܡܢ ܕܐܢܐ ܕܝܠܗ ܚܝܐ ܓܘ عراق. ܣܒܒ ܗܠܒܬ ܫܘܦܐ ܓܝܘܓܪܦܝܐ. ܕܝܠܗ ܙܡܪܐ ܓܘ ܡܘܝܡܘܡܐ، ܐܘܢ عراق ܝܠܗ ܗܘܝܐ ܙܡܪܐ ܓܦܝܐ، ܒܚܫܒܢ ܐܢ ܓܠܝܛܐ ܓܦܝܐ. Interesting. ܘܐܢܐ ܕܪܘܐ ܕܝܢ ܠܝ ܦܠܢܐ ܝܠܗ ܫܡܗ ܛܪܝܠܬܐ. ܘܗܠܒܬ ܪܒܐ ܥܕܢܐ ܫܩܠܬܝ ܩܕ ܝܠܦܢ ܗܘܐ ܠܗ ܙܡܪܐ ܕܪܘܐ، ܐܝ ܣܒܒ ܠܐ ܝܠܗ ܣܢܝ. ܪܒܐ ܓܪܓ ܡܣܝܡܬ ܒܠܐ ܪܒܐ، ܘܗܡܫܐ ܪܘܐ ܓܪܓ ܗܘܝܐ scale ܪܡܐ ܓܪܓ ܙܡܪܬ ܠܗ. ܠܐ ܡܨܬ ܙܡܪܬ scale ܟܘܦܐ ܩܐ ܙܡܪܬ ܠܗ ܪܘܐ، ܣܒܒ ܠܐ ܦܠܛܐ ܒܣܡܬܐ. ܐܦܢ fact ܠܐ ܝܢܐ ܐܢܐ ܣܛܘܟܣ̈ܐ factors، عوامل ܕܗܕܝܐ ܠܐܟܐ ܩܕܡܝܬܘܟ ܠܝܬܢ ܫܒܘܩ ܡܢ coffee ܕܗܝܪܘܟ. ܡܨܚ ܗܘܚ ܚܕܟܡܐ، ܝܥܢܝ، ܕܗܘܢ ܓܕܝܐ ܪܒܐ ܒܠܟܐ ܒܛܠܒܚ ܪܒܐ ܡܢܘܟ. ܡܨܬ ܚܕ ܣܛܬ ܠܢ ܚܕ ܒܢܕܐ ܕܝܪܝܢܐ ܡܚܘܒܐ ܕܡܩܪܒܬ ܠܗ ܩܐ ܟܠܗ ܫܡܥܢ̈ܐ ܘܚܒܝܒ̈ܐ ܕܙܠܓܐ radio، ܘܪܒܐ ܒܛܥܢܐ ܛܥܢܬ ܡܢܬܐ ܕܚܘܫ. ܐܚܝ ܐܢܐ ܡܫܡܥܢܘܟ ܒܢܕܐ ܚܕܟܐ، ܚܪܬܐ ܒܙܡܪܢ ܩܪܐ. Here we go. ܚܪܬܐ ܡܫܡܥܢܘܟ ܒܢܕܐ ܟܠ ܚܕܟܐ. ܩܪܐ، ܪܒܐ ܒܚܕܝܢ ܪܒܐ. ܡܟܦܢܐ ܙܡܪܬܐ ܚܕܟܐ ܩܕ ܐܙܠ. ܣܝܩܐ ܓܢܘܟ. ܐܡܪܐ ܝܠܗ ܓܘ ܒܕܠܐ ܩܛܝܬܐ ܢܝܬܐ، ܬܪܥܐ ܦܬܝܚ ܠܗ ܒܨܢܝܬܐ، ܢܫܝܩܢ ܘܐܢܐ ܛܠܝܬܐ. ܐܡܪܐ ܚܕ ܝܘܡܐ ܒܠܝܠܐ ܫܝܠܐ، ܕܡܝܟܬܐ ܘܦܐܬܝ ܡܓܘܠܝܠܐ، ܟܝܦ ܠܗ ܘܢܫܝܩ ܠܝ ܒܣܡܒܝܠܐ. Let's go. ܐܡܪܐ ܝܠܗ ܒܣܝ ܡܙܘܡܐ ܘܙܘܙܢ̈ܐ، ܟܘܬ ܐܬܐ ܡܬܡܐ ܡܬܢܐ ܘܫܕ ܠܗ ܦܝܫܐ ܪܝܚܢܐ. ܐܡܪܐ ܝܠܗ ܕܪܗܝ ܘܡܬܘܒܠܐ، ܘܡܬܦܐ ܕܚܘܪܘܬ ܩܕܠܐ، ܬܠܓܐ ܕܒܪܘܪܝ ܒܪܐ. ܐܡܪܐ ܣܦܢܟܐ ܘܕܘܕܝܐ، ܪܘܒܪܐ ܕܐܡܐ ܕܝܐ، ܠܐ ܛܘܝ ܒܣܟܐ ܕܝܐ. ܗܝ ܛܘܪܐ ܫܡܝܠܝ ܩܠܝ، ܐܝܢܐ ܥܒܝܕܐ ܒܠܝܚ. ܥܒܝܕܐ ܗܘܐ ܠܝܘܟ، ܫܝܫܠܐ، ܐܝܢܐ ܟܠܝ ܦܘܚܐ ܘܒܠܝܚ. ܘܟܠܝ ܦܘܚܚ، ܐܘܚ، ܕܚܙܝܢ ܗܝ ܡܠܐ. ܚܝܐ ܗܝ ܓܢܘܟ ܕܡܓܕ، ܝܡܪܝ ܬܘ ܠܐ؟ ܝܥܢܝ ܬܘ ܡܘܕܝ ܝܠܗ ܡܥܢܝܐ؟ ܚܘ ܠܐ ܝܠܗ ܬܘ، ܠܐ، ܬܘ، ܡܐ ܚܕ ܬܘ، ܬܘ، ܐܝ، ܗܐ. ܬܘ، ܬܘ. Wow. I didn't know that. So، ܝܥܢܝ ܚܒܪܐ ܬܘ، ܝܥܢܝ ܐܕܝܘܡ ܩܡ ܡܠܦܬ ܠܢ ܚܕ ܡܢܕܝ ܚܕܬܐ، ܦܪܝܫܐܝܬ ܓܢܝ. Thank you. So ܬܘ، ܚܒܪܐ ܬܘ ܝܠܗ ܡܚܝܬܐ ܬܘܦܐ. ܠܐ ܝܠܗ ܚܒܪܐ ܟܘܬ ܩܘܪܕܝܐ، ܝܥܢܝ. ܬܘ، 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 ܗܐ. ܝܥܢܝ ܚܘ ܠܐ ܝܠܗ ܕܠܫܢܐ. ܠܐ، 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 ܐܝ ܡܚܝܬܐ، ܠܐ ܐܬܝ ܩܠܐ ܡܢܗ ܛܩ، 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 ܛܩ. ܗܐ. ܐܝܓܗ ܬܘ، ܬܘ، ܬܘ. ܣܒܒ ܐܢܐ ܠܐ ܒܥܝܢ ܡܢ ܗܘܐ ܠܘܟ ܟܝܒܘ، ܝܕܥܢ ܚܒܪܐ ܟܝܒܘ ܩܐ ܕܐܢܝ ܕܝܢܐ ܒܫܡܥܐ، ܓܪܒܚ ܟܡܐ ܕܩܠܠܚ ܠܗ، ܠܐ ܝܠܗ ܕܝܢ. ܕܘܣ. ܠܐ ܕܘܣ ܝܬ ܝܢ ܠܐ؟ ܕܘܣ، ܕܘܣ، ܣܒܒ ܕܘܣ، ܚܒܪܐ ܟܝܒܘ ܝܠܗ ܕܩܘܪܕܝܐ، ܘܒܚܫܒܢ ܐܢ ܐܬܘܪ̈ܝܐ ܒܩܪܝܐ ܓܢܗ ܒܢܘܢ̈ܐ ܕܡܕܝܢܝܘܬܐ ܘحضارة ܘcivilization، ܓܪܓ ܬܡܙܚ ܠܗ ܠܫܢܢ ܡܢ ܚܒܪ̈ܢܐ دخلاء ܐܬܝܐ، ܝܥܢܝ intruders ܝܢܐ ܗܘܝܐ. ܚܝܐ ܓܢܘܟ ܕܡܓܕ ܠܕܐܗܐ ܡܢܕܝ، ܡܢܕܪܫ ܐܙܠܢ ܣܘܕܢܬܐ، ܐܢܐ ܪܒܐ ܒܥܝܢ، ܪܒܐ ܡܚܘܒܢ ܣܢܕܢ ܩܬܘܟܘܢ ܕܡܓܕ ܩܕ ܫܡܥܚ ܠܕܐܗܐ CD ܚܕܬܐ. ܐܗܐ CD ܕܝܘܟ ܐܝܟܐ ܐܢܫ̈ܐ ܡܨܝ ܚܙܝ ܠܗ؟ ܒܠܐ ܠܝܬ ܠܝ ܦܝܫܐ، ܒܚܫܒܢ ܐܝܬ ܠܝ ܚܕ ܬܠܬܐ ܥܕܢܐ. ܠܝܢܪܕ ܐܝܬ ܠܗ ܡܢܗ، ܠܐ؟ ܦܪܝܩܐ ܝܢܐ ܒܠܐ ܠܝܬ ܠܝ. ܠܝܢܪܕ، ܙܐ ܓܪܓ ܬܦܩܬ ܒܠܝܢܪܕ. Okay. So، ܒܕܥܪܚ ܡܢܕܪܫ ܠܕܐܗܐ ܙܡܪܬܐ ܗܡܙܘܡܬܐ. ܪܘܡܝܘ ܚܘܫܒܐ، ܠܕܐܗܐ ܐܘܡܢܘܬܐ، ܠܕܐܗܐ ܙܡܪܐ، ܡܘܕܝ ܝܠܗ ܩܨܬ؟ Where are you? ܝܐ ܐܚܪܢܐ. ܩܡܘ 2012، ܐܕܝܘܡ 2019 ܝܘܚ. What happened? I'm sorry. ܝܕܥܬ ܓܪܓ ܚܕܟܡܐ ܥܒܕܚ، ܝܕܥܚ ܒܘܫ ܙܘܕܐ ܒܣ ܕܝܘܟ. ܕܘܣ، ܕܘܣ، ܗܕܟ. ܐܚܪܢܐ ܓܪܘܒܢ، ܐܝܬ ܠܝ ܙܡܪܬܐ ܚܕܬܐ ܕܥܒܕܢ CD ܚܕܬܐ، ܦܠܚܢ ܚܕ CD ܚܕܬܐ. ܡܨܚ ܝܕܥܚ ܩܡܘ ܐܝܬܢ ܐܗܐ ܟܠܝܬܐ؟ ܗܠ ܕܐܙܠ ܡܚܐ ܒܬ ܐܬܢ ܢܘܩܙܐ. ܝܥܢܝ ܡܢ ܕܘܣ ܐܡܪܢܘܟ ܗܩܐ CD ܠܐ ܝܠܗ ܚܕ ܡܢܕܝ ܣܢܝ. ܗܩܐ CD ܪܒܐ، ܪܒܐ، ܝܥܢܝ مصرف ܝܠܗ ܩܐ ܥܒܕܐ CD. ܐܝܬ ܠܝ ܚܒܪܐ ܩܬܘܟ، ܢܝܢܘܣ ܝܥܩܘܒ ܡܢ ܩܝܢܬܐ.com. ܫܡܥܬ ܒܩܝܢܬܐ.com؟ ܫܡܝܥܢ، ܫܡܝܥܢ. 10 ܡܢܢ، ܐܝܬܠܢ ܐܘܪܚܐ ܦܪܝܫܬܐ ܩܬܘܟܘܢ، ܣܒܒ ܙܒܢܐ ܕܐܢܝ CDs ܟܡܐ ܝܠܗ ܚܕܬܐ ܣܘܕܢܐ CDs ܗܡܙܘܡܚ، ܐܝܢܐ ܐܕܝܘܡ ܝܘܡܐ ܦܠܛ ܠܗ ܚܕ ܡܢܕܝ ܚܕܬܐ، ܝܠܗ ܒiTunes، ܝܐ ܒiTunes، ܘܐܝܬܠܢ ܪܒܐ. ܗܡܙܡܚ ܒܕܐ ܩܨܬ، ܗܐ، ܗܡܙܡܚ ܒܝܗ. ܒܣ ܐܝܟ ܡܚܘܒܢ ܡܕܥܢܘܟ ܕܐܦܢ ܕܝ ܗܕܝܐ ܒܥܕܢܐ ܓܠܝܐܝܬ ܗܡܙܡܬ ܡܢܗ ܢܝܢܘܣ ܪܒܐ ܗܝܪܢܐ ܝܠܗ ܒܬ ܗܘܝܐ direct ܩܬܘܟ ܩܢܝܬܐ ܦܪܨܘܦܝܬܐ. Please talk to ܩܬܘܟ ܘܩܐ ܟܠ ܙܡܪܐ. ܝܥܢܝ ܐܢܐ ܒܥܝܢ ܐܡܪܢ، ܐܢ ܠܐ ܝܠܗ ܫܘܠܘܟܘܢ ܩܐ ܛܘܦܣܐ، ܠܐ ܡܨܝܬܘܢ ܟܠ ܡܢܕܝ ܐܚܬܘܟܘܢ ܡܪܚܛܝܬܘܢ، ܐܠܐ ܒܥܝܐ ܠܘܟܘܢ ܚܕ ܐܢܫܐ ܐܝܬܢ channels ܐܢܝ ܫܘܠܐ ܝܠܗ ܒܝܕܥܝܐ، ܣܒܒ ܒܥܝܚ ܗܝܪܚ ܠܘܟܘܢ، ܒܥܝܚ ܗܝܪܚ ܡܢ ܓܒܐ ܕܢܝܢܘܣ، ܡܢ ܓܒܐ ܕܩܝܢܬܐ.com. Please talk to them. ܐܘܐ ܫܘܠܐ ܝܠܗ ܕܐܟܝ ܡܨܝܬܘܢ ܩܢܝܬܘܢ ܡܢ ܕܐܗܐ. ܦܩܕܘܢ. ܐܚܟܝ ܒܘܩܪܐ ܐܡܘ ܝܕܡܘ ܐܢܐ ܒܘܩܪܐ ܡܘܕܝ iTunes ܪܒܐ ܨܦܝܝ ܝܠܗ ܐܚܟܝ ܡܪ ܐܘܦ ܐܢ ܕܘܠܗ ܡܨܝܐ ܚܫܐ ܓܘܗ ܘܦܠܘܛܐ ܝܠܗ ܙܡܪܬܐ ܒܠܐ ܗܩܐ. ܢܝܢܘܣ ܐܝܬ ܠܗ، ܗܐ، ܢܝܢܘܣ ܐܝܬ ܠܗ ܦܘܢܝܐ ܠܕܐܗܐ ܡܢܕܝ. ܝܥܢܝ ܣܒܒ ܙܡܪ̈ܝܬܐ ܕܝܗ ܚܕ ܝܢܐ ܐܝܬ ܠܗ YouTube ܪܒܐ ܡܨܠܝܘ ܐܢܐ ܩܬܘܟ. ܗܕܝ believe it or not ܒܠܟܐ ܕܐܘܦ ܡܨܠܬ ܠܗ ܩܕ ܐܡܪܬ ܐܢܐ ܚܕܟܡܐ ܙܚܡܬ ܝܠܗ. ܒܝܕܥܝܐ ܝܥܢܝ ܐܢ ܕܝܢܐ ܓܢܝܒܘ ܦܚܠܬܐ ܓܪܓ ܐܡܪܢ ܐܗܐ ܡܢܕܝ، ܒܠܟܐ ܕܠܐ ܝܬܘܢ ܒܝܕܥܝܐ ܐܚܬܘܟܘܢ، ܠܐ ܝܠܗ ܡܥܢܝܐ ܕܝܗ ܦܚܠܬܐ، ܩܐ ܐܝܩܪܢ ܩܬܘܟܘܢ، ܠܐ ܝܠܗ ܡܥܢܝܐ ܠܐ ܝܬܘܢ، ܠܐ، ܐܝܬ ܐܢܫܐ ܠܐ ܝܠܗ ܒܠܕ ܩܐ ܛܘܦܣܐ ܒܕܐܗܐ ܡܢܕܝ. ܐܝܢܐ believe it or not، ܐܢ ܡܨܠܝܬ ܚܕ CD ܚܕܬܐ ܒܬ ܗܘܐ ܡܢܬܝܢܐ، ܘܒܬ ܐܬܝ ܠܘܟܘܢ ܟܣܒܐ ܙܘܙܢܝܐ ܡܢܗ ܒܘܫ ܝܬܝܪ. ܡܨ ܥܒܕܚ CD ܐܚܪܢܐ، ܙܡܪ̈ܝܬܐ ܚܕܬܐ ܒܥܝܚ ܡܝܬܚ. So ܐܚܟܝ ܝܗܘܐ ܐܘܐ ܡܢܕܝ، ܝܥܢܝ، ܝܥܢܝ the main، main ܕܝܗ. ܐܝܐ reason، ܐܝܐ، ܝܥܢܝ ܗܩܐ ܕCD ܪܒܐ ܐܢܐ ܝܠܗ، ܘܙܚܡܬ ܝܠܗ. ܘܐܢܐ ܝܥܢܝ بالنسبة ܩܐܠܝ ܙܡܪܬܐ ܝܪܝܢܐ ܠܐ ܟܠ ܚܕ ܡܨܐ ܥܒܕ ܠܗ. مع احتراماتي ܩܐ ܟܠ musician، ܩܐ ܟܠ arrangers. ܐܝܢܐ ܕܝܪܝܢܐ ܕܝܝ ܐܢܐ ܒܥܝܢ ܡܬܝܢ ܐܘܐ ܥܒܝܕܐ، ܦܠܛ ܚܕ ܡܢܕܝ ܒܘܫ ܨܦܝܝ. ܫܡܥܚ ܠܕܐܝܐ ܙܡܪܬܐ ܘܩܕ ܗܡܙܡܚ ܒܘܫ ܙܘܕܐ ܒܣ. ܙܡܪܬܐ ܕܚܡܬܐ ܘܙܡܪܬܐ ܝܠܗ ܕܬܠܬܐ ܡܢ ܕܐܗܐ CD ܕܝܗ. ܡܕܥܝ ܠܢ ܡܝܩܪܐ، ܝܢ ܒܬ ܠܐ ܡܝܩܪܐ، ܗܠ ܩܪܬ ܠܝ ܦܢܐ ܥܡܗ، ܣܒܒ ܐܢܬ ܟܐ ܚܘܝܬ ܚܕ نجم ܩܬܢ. ܪܘܡܝܘ، ܩܡܘܕܝ ܐܢܐ ܙܡܪ̈ܝܬܐ ܪܒܐ ܒܨܝܪ̈ܐ ܝܢܐ؟ ܘܒܚܙܝܐ ܚܬܝ ܟܠܗ ܐܢܐ ܡܐܢ̈ܐ، ܠܐ ܡܐܢ̈ܐ ܐܢܐ plates ܕܐܟܠܚ ܒܝܗ. ܡܐܢ̈ܐ ܐܢܐ أدوات، ܝܥܢܝ ܐܡܢ̈ܐ، ܝܥܢܝ أدوات، آلات موسيقية. ܟܡܐ ܣܘܕܢܬܐ ܝܠܗ ܕܩܪܚ ܠܗ ܛܒܠܐ، ܛܒܠܝܬܐ، ܝܢ ܛܒܠܐ. ܡܝ ܐܝܐ ܙܡܪܬܐ ܗܩܝ ܠܢ ܒܣ ܒܘܫ ܙܘܕܐ ܩܕ ܒܩܪܢܘܟ. ܐܝܐ ܙܡܪܬܐ ܪܒܐ ܐܢܐ ܟܐ ܡܚܒܢܗ ܣܒܒ ܡܢܕܝ ܩܕܡܝܐ ܐܝܐ ܙܡܪܬܐ ܐܚܢܝ ܗܠܒܬ ܙܥܘܪ̈ܐ ܩܝܡܚ ܩܠܐ ܕܐܘܫܥܢܐ ܝܘܡ ܡܪܙܐ ܫܡܝܥܚ، ܟܐ ܐܬܪܬܐ ܩܐ ܕܐܟܝ ܙܡܪܬ ܚܕ ܙܡܪܝܬܐ ܘܡܚܒܚ ܠܗ ܐܘܢ ܙܡܪܐ ܪܒܐ ܪܒܐ ܕܐܟܝ ܐܬܪ ܗܠܒܬ ܓܘ ܒܝܬܐ. ܠܝܫ ܡܘܩܘܐ غير ܐܘ ܐܘܫܥܢܐ ܝܘܡ ܡܪܙܐ، ܙܡܪܝܬܐ ܘܝܡܝ ܪܒܐ ܟܐ ܡܚܒܐ ܗܘܐ ܠܐܝܐ ܙܡܪܬܐ. ܐܝ ܕܝܢ ܗܘܐ ܙܥܘܪܐ، ܠܐ ܝܢ ܗܘܐ ܓܘ ܒܠܝ، ܐܚܟܝ ܙܡܪܢ ܠܐ ܗܘܐ CD، ܡܢ ܩܪ ܐܢ ܥܒܕ ܠܘܟ CD، ܐܝܐ ܙܡܪܬܐ ܓܪܓ ܙܡܪܬ ܠܗ ܐܝܐ ܙܡܪܬܐ. ܣܒܒ ܝܡܝ ܪܒܐ ܡܚܒܐ ܗܘܐ ܠܗ، ܐܢܐ ܐܬܪܢ ܒܝܗ ܪܒܐ، ܕܝܢ ܙܡܝܪܗ ܐܝܐ ܙܡܪܬܐ. ܐܝܓܗ ܡܬܚ ܐܡܝܪܗ ܓܪܓ ܥܒܕܢ ܐܝܐ ܙܡܪܬܐ، ܘܪܒܐ ܐܢܫ̈ܐ ܡܘܚܒܘܪܐ ܐܝܐ ܙܡܪܬܐ. ܐܪܐ ܝܥܢܝ، ܐܝܢܐ ܬܪܘܢܬܝ ܒܒܘܟ ܘܝܡܘܟ ܒܝܕܥܝܐ ܐܚܘܢܘܟ ܝܠܗ ܐܘܡܢܐ، ܒܚܫܒܬ ܐܘܦ ܐܘܢ ܬܪܘܢܬܝ ܝܗܘܐ ܐܘܡܢ̈ܐ، ܡܨܚ ܒܩܪܚ ܝܡܘܟ ܘܒܒܘܟ؟ ܐܚܪܢܐ ܒܒܝ ܝܗܘܐ ܡܚܬ أكورديون ܘܙܡܪ ܗܘܐ ܐܘܢ. Interesting. ܘܒܒܝ ܝܗܘܐ ܛܠܢ tennis ܓܘ ܗܒܢܝܐ، ܛܘܠܐ ܠܗ tennis ܟܡܐ ܫܢ̈ܐ، ܐܪܒܥ ܚܡܫ ܫܢ̈ܐ ܫܩܝܠ ܠܗ tennis. ܚܒܪܐ ܕܟܝܬܐ، ܝܥܢܝ ܚܕܐ ܫܢܬܐ ܫܩܝܠ ܠܗ، ܐܦ ܫܢܬܐ ܫܩܝܠ ܠܗ، ܬܠܬ ܫܢ̈ܐ، ܐܪܒܥ ܫܢ̈ܐ ܒܪܘܕܪ ܫܩܝܠ ܠܗ كأس تنس، ܝܠܗ ܛܘܪܐ تنس، ܘܡܚܐ أكورديون. ܝܡܝ ܗܠܒܬ ܐܝܬ ܠܝ ܚܕܐ ܙܡܪܬܐ ܚܕܬܐ ܥܒܕܢ، ܐܢ ܡܪܝܐ ܡܢܬܐ ܒܥܒܕܢܗ، ܘܫܡܐ ܕܙܡܪܬܐ ܝܠܗ ܝܟܢܝ. ܝܡܝ ܒܙܡܪܐ ܝܠܗ ܠܝܠܝܢܐ، ܘܐܢܐ ܒܛܘܪܢ ܪܘܐ، ܚܪܬܐ ܒܛܘܪܢ ܓܘ ܙܡܪܬܝ. ܪܒܐ ܪܒܐ ܙܒܢܬܐ ܝܠܗ ܙܡܪܬܐ. ܠܝܠܝܢܐ ܝܥܢܝ ܡܘ؟ ܠܝܠܝܢܐ ܐܝܓܗ ܕܓܘܪܝ ܗܘܐ ܐܢܐ، ܐܝܓܗ ܕܓܘܪܝ ܒܙܡܪ ܠܝܠܝܢܐ ܩܡ ܓܘܪܐ، ܩܡ ܩܐ ܒܪܘܢܗ ܙܡܪܐ ܠܝܠܝܢܐ، ܕܝܠܗ ܒܓܘܪܐ ܒܪܘܢܗ ܠܝܠܝܢܐ. ܝܥܢܝ، ܐܘܟܝ، ܡܢܕܪܫ. ܡܚ ܪܘܐ، ܕܐܟܝ ܝܠܗ ܪܘܐ، ܐܝ ܠܝܠܝܢܐ ܩܐ ܒܟܬܬ̈ܐ ܙܡܪܝ ܠܗ، ܐܝܓܗ ܕܗܘܝ، مثلا، ܒܙܝܦܐ ܚܬܢܐ، ܓܘ ܗܢܐ، ܓܘ ܚܠܘܠܐ ܒܙܡܪܝ ܠܝܠܝܢܐ، ܒܟܬܬ̈ܐ ܒܙܡܪܝ. ܠܝܠܝܢܐ ܐܝܬ ܠܗ ܡܥܢܝܐ؟ ܠܐ ܝܘܢ ܒܘܩܪܐ ܗܕܟ ܒܠܐ، ܐܡܪܚ ܡܓܕ، ܠܐ ܝܘܢ ܒܘܩܪܐ. ܐܝܐ ܕܝ ܐܢܐ ܕܝ ܡܚܙܢ ܓܢܐ، ܙܐ ܕܝ ܟܦܠܘܟ ܒܝܢ، ܗܕܝܐ ܙܐ. ܠܝܠܝܢܐ ܠܐ ܝܕܥܢ ܒܠܐ، exactly. ܐܢܐ ܡܐܟ ܕܝܕܥܢ ܗܠܒܬ، ܐܝܩܪܐ ܩܐ ܟܠ ܚܒܪ̈ܘܬܝ ܕܐܝܬ ܠܝ، ܡܘܠܦܐ ܝܢܐ ܩܬܝ. ܒܝܕܥܝܐ ܝܢܐ ܚܕ ܡܢ ܚܒܪ̈ܘܬܝ ܡܘܕܥ ܠܗ ܩܬܝ ܩܕ ܚܒܪܐ ܕܠܝܠܝܢܐ ܡܥܢܝܐ ܕܝܗ ܠܐ ܝܘܢ ܐܢܐ. Apparently، ܥܕܢܐ ܕܝܗ ܓܘ ܡܬܘܬܐ ܐܢܬ ܡܕܪܙ ܠܢ. ܡܥܢܝܐ ܕܝܗ ܐܝܬ ܗܘܐ ܚܕ ܩܨܬ ܕܚܘܒܐ ܒܝܠ ܬܪܝ، ܐܬܘܪܝܐ ܐܬܘܪܝܬܐ. ܗܠܒܬ، ܠܐ ܝܘܢ ܝܕܥܝܐ ܡܐܝܟܐ ܝܢܐ ܐܢܐ ܥܕܬ ܫܩܝܠܐ ܝܘܚ ܐܪܥܐ، ܫܩܝܠܐ ܝܘܚ ܡܢ ܡܫܠܡܢ̈ܐ، ܩܕ ܢܩܒܐ ܟܠܝܗܝ ܡܟܣܝ ܗܘܘ ܠܗ؟ ܠܐ ܝܘܢ ܒܚܫܒܐ ܐܘܐ ܚܕ ܡܢܕܝ ܝܠܗ. ܒܐܢܐ ܐܬܝ ܕܪܝ ܐܢܐ، ܐܘܟܝ، ܕܟܠܝ، ܐܕܝ ܐܢܐ ܓܪܝ ܠܝ. ܐܕܝ ܐܢܐ ܚܕ ܝܡܪܝ ܗܘܘ ܩܕ ܐܗܐ ܢܩܒܐ، ܐܕܢ ܐܒܢ، ܐܝ ܚܡܬܐ ܕܝ ܓܘܪܐ، ܝܡܟܣܝ ܗܘܘ ܠܗ ܟܠܗ. So ܐܕܢ ܒܥܝܐ ܙܡܪܐ ܗܘܐ، ܥܒܝܕܐ ܠܗ مجبور ܩܕ ܠܐ ܓܘܪܐ ܩܐ ܚܕ ܐܬܘܪܝܐ، ܐܘ ܕܡܚܒܐ ܗܘܐ ܠܗ ܡܚܠܝܬܐ. So ܩܐ ܡܘܚܒܐ ܕܝܗ ܠܐ ܡܛܝ ܠܗ ܐܠܗ. So ܡܘܬܝ ܠܗ ܚܒܪܬܐ ܐܚܪܬܐ ܡܘܟܣܐ ܠܗ ܩܡ ܝܗܒܝ ܠܗ ܩܬܗ. ܠܐ ܝܘܢ ܟܡܐ ܕܘܙ ܟܡܐ ܕܘܓܠܐ ܠܐ ܝܕܥܢ ܩܐ ܓܠܐ ܩܡ ܡܪܝܬܘܢ ܠܐ، ܐܝܢܐ. So ܐܕܢ ܕܝܢܐ ܒܥܝܐ، ܗܡܙܡܬܐ ܦܠܛܐ ܝܠܗ، ܝܢ ܗܕܟܐ ܦܪܡܘܝܐ ܩܕ ܒܥܝܐ ܐܡܪܐ ܝܠܗ ܩܬܗ ܠܐ، ܠܐ ܝܘܢ ܐܢܐ ܐܝ ܕܒܥܝܬ ܠܗ. So ܐܬܐ ܠܗ ܐܗܐ ܓܢܢܬܐ ܝܢ، ܡܨܚ ܐܡܪܚ ܓܢܢܬܐ ܝܢ ܠܐ ܝܠܗ ܓܢܢܬܐ، ܣܒܒ ܝܠܗ happy، ܠܐ ܝܠܗ ܠܝܢܐ؟ ܠܐ ܝܠܗ ܚܕ ܡܢܕܝ ܚܕܝܘܬܐ، ܐܝܬ ܚܕܝܘܬܐ. So ܡܢ ܗܕܟ ܙܡܪܐ ܩܕ ܐܡܪܐ ܝܠܗ ܠܐ ܝܠܗ ܐܢܐ. So ܟܡܐ ܩܨܬ ܐܬܝܐ ܕܝ ܩܬ ܚܨܝ ܩܐ ܓܢܘܟ ܕܝ ܐܬܝ ܝܥܢܝ ܐܢܐ ܡܐܟ ܕܦܣܪܐ ܠܘܟ ܩܠܐ ܐܝܐ ܩܨܬ ܕܡ ܒܚܫܒܐ ܕܘܣ ܝܠܗ. ܝܢܐ ܒܚܫܒܢ ܠܐ ܫܪܡ ܕܐܢܐ ܩܨܬ ܠܐ ܝܠܗ. ܝܕܥ ܡܘ ܐܢܐ ܒܢܦܠܢ ܒܬܪܗ، ܒܬܪ ܗܕܝ ܡܕ ܐܡܪ ܒܬܪ ܡܗܝܡܢ، ܠܐ ܐܡܪܬ ܠܢ ܙܐ. ܒܩܪܢ ܝܐ، ܒܣ ܨܦܝܝ. ܐܢܐ ܒܩܪܢ ܒܬܪ ܚܕ ܡܘ ܝܠܗ ܝܠܗ. Please, I'll be happy. ܚܒܪܐ so ܒܘܩܪܐ، ܠܝܠܝܢܐ ܡܘܕܝ ܝܠܗ ܡܥܢܝܐ ܕܝܗ. ܝܥܢܝ ܐܝܬ ܛܘܒܬ ܡܓܕ ܐܢܐ ܪܒܐ ܚܡܠܢ ܒܝܕܥܝܐ ܐܝܬ ܠܝ 3 دقيقة ܦܝܫܐ، ܒܫܪܢ ܚܕܟܡܐ ܐܘܪܢ ܒܘܫ دقيقة ܡܢ ܥܕܢܐ ܥܝܕܝܬܐ ܕܝܢ، ܕܐܙܠܚ quickly ܠܕܐܝܐ ܙܡܪܬܐ، ܐܝܬ ܡܨܚ ܫܡܥܚ ܠܗ، ܘܡܕܥܬ ܠܢ ܒܘܫ ܙܘܕܐ، ܒܣ ܫܡܥܚ ܒܘܫ ܙܘܕܐ، ܘܕܥܪܚ ܐܠܘܟ ܡܢܕܪܫ. ܦܘܫܘܢ ܡܫܡܘܥܐ. ܡܠܝ، ܡܠܝ ܕܘܠܗ ܐܘܢ. Wow. Amazing. I love this. I love it. I love it. ܗܐ ܩܝܠܢ، ܐܗܐ ܕܐܟܝ ܝܠܗ، ܡܢܝ ܝܠܗ ܟܬܝܒܐ؟ I love it. ܚܕ ܡܢ ܕܐܢܝ ܕܡܓܕ ܚܕ. ܐܡܝܪ ܝܘܢܢ ܟܬܝܒܐ ܐܝ ܙܡܪܬܐ. ܐܡܝܪ ܝܘܢܢ، ܪܒܐ. ܗܠܒܬ ܒܬܪ ܩܡ ܫܡܥ ܠܝ ܙܡܪܝ ܡܘܡܐ ܡܘܡܐ، ܫܡܝܥܐ ܗܘܐ ܠܗ ܐܡܝܪ ܝܘܢܢ، ܒܥܝܐ ܠܗ ܚܕ ܙܡܪܬܐ ܐܚܪܬܐ. ܐܝܢܐ ܐܡܝܪ ܝܘܢܢ ܐܫܬܢܝܐ ܝܠܗ. ܗܐ، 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 ܗܐ. ܐܝܢܐ ܡܨܝ ܠܗ، ܐܝܢܐ ܡܨܝ ܠܗ، ܗܐ. ܙܐ ܡܢܕܪܫ ܐܢܐ ܠܐ ܝܘܢ ܡܬܘܝܐ، ܐܝܢܐ ܐܢܐ ܪܒܐ ܡܚܡܢ ܠܫܢܐ ܐܬܘܪܝܐ. ܩܐ ܕܐܢܝ ܕܝܢܐ ܒܫܡܥܐ ܝܘܢ ܠܐ ܝܘܢ ܡܬܘܝܐ ܦܘܪܫܘܢܝܐ ܬܦܘܬ. But I love the Assyrian language ܘܪܒܐ interesting ܒܠܥܙܐ. ܒܚܙܝܐ ܝܘܢ ܐܝܬܢ ܦܘܪܫܘܢܝܐ ܒܕܐܗܐ ܡܢܕܝ. ܝܐ، ܐܚܪܢܐ ܐܡܝܪ ܩܪܝ ܠܝ ܬܠܝܦܘܢ ܩܐܠܝ ܐܡܝܪ ܝܘܢܢ، ܗܡܙܘܡ ܗܘܐ ܠܝ ܒܘܩܪܝ ܡܢܝ ܐܚܪܢܐ ܐܡܝܪ ܝܘܢܢ ܥܪܦ ܠܗ ܓܢܝ ܘܚܫ ܠܝ ܗܡܙܡ ܠܝ ܡܢܗ، ܐܡܝܪܝ ܒܥܝܢ ܚܕ ܙܡܪܬܐ ܐܚܪܬܐ ܚܝܠܢܬܐ ܡܓܡܘܝܐ ܡܬܚܐ ܘܗܡܙܡ ܠܗ ܗܠܒܬ ܘܫܘܕܪܐ ܠܗ ܩܐܠܝ، ܐܡܝܪܝ ܦܪܩ ܠܗ. ܡܕܡ ܕܝܠܗ ܩܨܬ ܫܡܥܢ ܠܗ ܘܐܬܝ ܠܗ. ܐܝܐ ܩܨܬ ܝܠܗ real؟ ܐܝܬ ܡܓܕ ܗܕܟܐ ܒܪܝ ܝܗܘܐ؟ ܐܝܐ ܡܨܐ ܡܢܘܟ 100 ܓܘ 100، ܗܐ. ܐܝܐ، ܗܐ. ܕܝܐ، ܕܝܐ، ܗܝܘ ܕܝܐ. ܝܢ ܒܪܝܐ ܒܬܘܦ ܚܢܓܪܐ. ܫܘܫܘܠܐ ܒܝܐ. ܐܚܘܢܘ̈ܬܐ ܒܢܘܢ̈ܐ ܕܡܡܐ ܡܚܝ ܠܗ ܓܘ ܕܪܐ ܫܝܐ. ܐܚܪܢܐ ܐܢ ܝܗܒܝ ܠܗ ܐܢ ܒܪܝܐ ܐܚܪܢܐ. ܒܪܟ ܠܗ. ܙܝܘܝ، ܐܢܐ ܠܐ ܝܘܢ ܡܘܣܡܐ ܒܠܐ ܫܡܫܐ ܣܡܝ ܗܘܪܡܙ، ܐܝܩܪܐ ܪܒܐ ܓܘܪܐ، ܚܕ ܡܢ ܕܐܢܝ ܡܠܦܢ̈ܐ ܕܠܫܢܐ ܡܕܘܥܐ ܝܠܗ ܩܬܢ ܕܝܢܐ ܝܗܒܠܗܘܢ ܐܠܐ ܝܢ ܝܗܒܢ ܡܘܕܝ ܝܠܗ ܝܢܐ ܝܗܒܠܗܘܢ ܐܠܐ ܠܝܐ. ܠܐ ܝܘܢ ܒܝܕܥܝܐ ܒܠܟܐ ܕܝܠܗ ܣܪܛܐ ܒܗܡܙܡܬܗ ܒܕܐܗܐ ܡܢܕܝ، ܐܝܢܐ ܚܕ ܡܢ ܕܐܢܝ ܡܠܦܢ̈ܐ ܕܝܗ ܫܡܫܐ ܣܡܝ ܗܘܪܡܙ، ܪܒܐ ܒܫܝܢܐ ܕܝܬܘܢ ܣܝܪܐ. So، ܒܣܝܪܐ ܥܡܢ. So ܡܢܕܪܫ ܙܐ ܠܐ ܒܥܝܢ ܦܪܩܐ ܐܝ ܬܦܩܬܐ، ܝܥܢܝ ܡܘܕܟܪܘܟ ܩܕ ܐܗܐ ܩܨܬ ܣܒܒ ܕܝܠܗ ܙܡܪܬܐ ܐܢܐ ܒܫܡܥܐ ܝܘܢ ܕܘܠܗ ܒܪܝܬܐ ܕܝܘܢ ܗܕܟ ܫܡܥܐ ܝܘܢ. ܝܥܢܝ ܐܢܐ ܩܨܬ̈ܐ ܐܝܬܝ ܡܕܪܝܐ ܗܘܐ ܒܚܢܓܪܐ ܡܢܕܝܢ̈ܐ ܩܕܡܬܐ. ܗܘܝܬܐ ܝܠܗ ܒܪܝܐ ܒܚܢܓܪܐ، ܐܝܬ ܠܝ ܚܕ ܙܡܪܬܐ ܐܚܪܬܐ ܒܬܪܗ، ܕܘܢܝܐ ܝܠܗ ܘܦܠܓܐ ܕܠܝܠܐ. ܐܝ ܩܨܬ ܡܓܕ ܕܘܣ ܝܠܗ. ܕܘܢܝܐ ܝܠܗ ܘܦܠܓܐ ܕܠܝܠܐ، ܘܦܘܪܝܐ ܕܠܡܦܐ ܟܡܝܐ ܝܠܗ. ܐܢܫܐ ܕܡܬܐ ܕܡܝܟܐ ܝܗܘܐ، ܐܚܟܝ ܠܒܝ ܪܥܝܫܐ ܝܗܘܐ. ܐܘܐ ܣܩܠܐ ܓܘ ܨܠܝܒܬܐ ܒܗܡܙܡ ܡܢܗ ܓܘ ܡܬܘܬ̈ܐ، ܘܕܪܝ ܠܗ ܒܣܩܐ ܘܪܥܫܐ ܝܠܗ، ܐܚܪܢܐ ܡܫܡܥܬ ܠܗ ܩܨܬ كاملة ܝܐ ܙܡܪܬܝ. ܝܠܗ ܪܒܐ، ܪܒܐ ܙܢܬܐ ܝܠܗ، ܪܒܐ. ܕܘܢܝܐ، ܦܠܓܐ ܕܠܝܠܐ. ܦܠܓܐ ܕܠܝܠܐ. So ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܐܚܪܢܐ ܘܦܪܩܐ ܝܠܗ ܥܕܢܐ ܕܝܢܐ ܡܓܪܒܢ ܚܙܚ ܕܐܟܝ ܚܘܠܐ، I hope ܠܐ ܝܘܢ ܓܘ problem، ܚܕ 5 دقايق ܐܚܪܢܐ ܡܓܪܒܢ، ܠܐ ܝܘܢ ܒܝܕܥܝܐ ܡܕܐܟ ܥܒܪܢ، ܐܝܢܐ ܓܪܒܢ ܐܙܠܢ ܚܡܫܐ. ܡܢ ܩܕܡ ܐܙܠܢ ܕܐܗܐ ܙܡܪܬܐ ܘܚܬܡܚ، ܡܘ ܒܥܝܬ ܐܡܪܬ، ܪܘܡܝܘ؟ ܚܙܚ ܠܘܟ، ܫܢܬܐ ܕܒܐܬܝܐ ܝܠܗ ܝܢ ܒܝܪܚܐ ܝܪ̈ܚܐ ܐܚܪ̈ܢܐ ܕܡܓܕ ܝܥܢܝ ܩܐ ܕܐܢܝ ܕܝܢܐ ܡܣ. ܠܐ، ܐܚܟܝ 2021، 100% ܒܬ ܗܘܢ ܠܐܟܐ ܒܙܡܪ̈ܝܬܝ ܚܕܬ̈ܐ، ܘܒܬ ܥܒܕܝ ܐܢܫ̈ܐ ܒܘܫ ܪܒܐ ܘܒܬ ܐܬܢ 2021. ܘܐܚܬܘܢ ܒܥܝܚ ܐܡܪܚ ܩܐ ܥܡܐ ܒܨܪ̈ܘܝ ܕܡܓܕ ܒܥܝܚ ܡܪܝܙܬܐ ܪܒܐ ܩܕܡ ܥܕܢܐ، ܗܐ؟ ܠܐ ܒܥܝܚ ܐܚܢܢ ܗܡܫܐ ܢܝܫܐ ܕܝܠܗ ܒܢܝܬܐ، ܗܐ؟ ܐܝܢܐ ܓܪܓ ܡܪܝܙܬܐ ܪܒܐ ܗܘܝܬܐ ܩܐ ܪܘܡܝܘ ܚܘܫܒܐ ܡܢ ܩܕܡ ܥܕܢܐ، ܘܣܒܒ ܩܕ ܒܘܫ ܗܘܝܐ ܡܪܝܙܬܐ ܝܕܥܚ ܠܘܟ ܒܘܫ ܙܘܕܐ. ܗܠܒܬ، ܗܠܒܬ، ܗܠܒܬ. ܠܐ ܝܕܥܚ ܠܘܟ ܐܚܢܢ. ܗܕܝ ܒܚܙܝܐ ܪܒܐ ܒܚܕܝܐ ܡܢ ܚܘܒܢ ܩܐ ܟܠܗ ܐܘܡܢ̈ܐ. ܗܠܒܬ ܐܢܐ ܝܚܡܠܢ ܡܢ ܟܠ ܐܢܐ. ܦܪܝܫܐܝܬ ܐܢܐ ܝܡܚܒܢ. ܒܣܝܡܐ ܪܒܐ، ܐܢܐ ܪܒܐ ܐܬܐ ܠܝ ܣܘܕܝ ܘܚܡܠ ܠܝ ܪܒܐ، ܪܒܐ. ܐܘܦ ܣܪܓܘܢ ܝܘܚܢܢ ܝܠܗ، ܣܪܓܘܢ ܝܘܚܢܢ ܝܠܗ ܚܘܪܙܝ ܒܪܘܢܐ ܕܚܬܝ. ܝܥܢܝ ܚܠܘ ܝܘܬ ܐܬܝ. ܚܠܘ. There we go. ܝܥܢܝ ܐܚܬܘܟܘܢ ܒܚܫܒܐ ܒܝܬܘܬܘܟܘܢ، ܕܝܒܝܕ ܣܝܡܘܢ، ܣܪܓܘܢ ܘܦܪܨܘܦܘܟܘܢ. ܒܚܫܒܐ ܝܠܗ family ܩܝܡܚ. ܝܥܢܝ ܒܝܬܘܬܘܟܘܢ. ܩܝܡܚ ܙܡܪܐ، ܗܐ، ܙܡܪܐ. ܝܥܢܝ ܕܐܢ ܓܡܥܝܬܘܢ، ܒܘܫ ܣܘܕܢܬܐ ܝܠܗ ܐܢܫܬܐ ܐܝܕܐ ܟܣܠܘܟܘܢ ܓܘ ܣܘܕ ܒܪܝܐ. ܐܚܢܢ حفلات ܐܢܐ ܐܚܘܢܝ ܕܝ حفلات ܐܡܪ ܐܚܢܢ ܠܐ ܒܥܝܚ ܠܐ ܙܡܪܐ ܘܠܐ ܪܩܕܐ. ܙܡܪܐ ܐܝܬ ܠܗ ܘܪܩܕܐ ܐܝܬ ܠܢ. ܐܚܢܢ ܡܓܢܐ ܒܙܡܪܚ ܘܒܪܩܕܚ. ܚܕܟܡܐ ܪ̈ܦܦܐ ܫܡܥܚ ܠܗ ܙܡܪܬܐ ܘܕܥܪܚ ܡܢܕܪܫ ܥܡܘܟ. ܐܝܬ ܡܓܕ ܚܒܪܐ ܡܚ ܫܡܫܐ ܕܘܝܕ ܓܝܘܪܓܝܣ ܪܒܐ ܐܝ ܐܘܢܐ ܒܫܡܥܐ ܝܘܢ ܡܢ ܐܝܩܘܬܐ ܕܥܕܢܐ. ܒܝܕܥܝܐ ܝܘܢ ܥܕܢܐ ܐܝܩܬܐ ܝܠܗ ܪܒܐ. ܘܚܕܟܡܐ ܦܪ̈ܨܘܦܐ ܐܚܪ̈ܢܐ ܒܐܡܪܐ ܩܡܘ ܠܐ ܝܬܘܢ ܗܘܝܘܟܘܢ ܚܕ ܐܚܪܢܐ، ܚܕ ܡܢ ܕܐܢܝ ܡܕܒܪ̈ܢܐ ܡܝܩܪܐ ܥܘܕܝ، ܥܘܕܝܫܘ، ܐܘܡܢܐ ܕܝܢ ܡܕܒܪܢܐ ܕܡܝܪܐ ܡܪܝ ܡܪܝܠ، ܩܡܘ ܠܐ ܗܘܝ ܠܘܟܘܢ ܕܝܕܓܢܘܟܘܢ. ܐܝܬܠܢ ܣܒܪܐ ܕܗܘܝ ܠܢ ܚܕ ܬܘܪܥܐ ܝܢ قناة station ܕܓܢܢ ܕܐܬܘܪܝܐ ܐܚܟܝ ܓܘ ܣܝܕܢܝ ܐܘܣܬܪܠܝܐ. ܚܕ ܡܢ ܕܐܢܝ ܡܢܕܝܢ̈ܐ ܕܝ ܒܣܦܪܚ ܕܗܘܝ ܠܢ ܘܐܚܢܢ ܒܢܝ̈ ܣܝܕܢܝ ܐܘܣܬܪܠܝܐ، ܠܐ ܝܘܚ ܒܚܙܝܐ ܒܓܢܢ، ܗܐ، ܒܣ ܐܕܝܢ ܡܬܚ ܡܢܕܝ ܒܪܝܫܢ ܝܕܥܬ. ܐܝܬܠܢ ܡܕܒܪܢܐ ܠܐ ܒܥܝܚ ܡܕܟܪܚ ܠܗ. ܐܕܝܢ ܐܝܩܝܬ ܐܘܦ ܐܚܢܢ ܐܕܝܢ ܡܘ ܐܡܪܚ، ܐܕܝܢ ܡܚܝܐ ܓܘ ܪܫܝ، ܐܘܦ ܐܚܢܢ ܐܕܝܢ ܡܚܝܐ ܓܘ ܪܫܢ ܟܠ ܡܢܕܝ ܒܢܚ ܒܡܕܒܪܢܐ ܕܝܢ. So، ܡܨܚ ܡܢܕܪܫ ܚܕܟܐ، ܐܝ ܚܪܬܐ ܚܬܡܚ ܠܗ، ܐܢ ܐܝܬܠܘܟ ܙܡܪܬܐ ܡܘܕܝ ܠܘܟ، ܐܝܬܠܘܟ ܙܡܪܬܐ. ܡܨܚ ܛܠܒܚ ܡܢܘܟ ܙܡܪܬ ܠܗ؟ ܚܕ ܙܡܪܬܐ ܚܕܬܐ ܐܝܬ ܠܝ، ܚܠܐ ܚܘܪܙܐ ܪܒܐ ܙܢܬܐ ܝܠܗ، ܚܠܐ ܚܘܪܙܐ ܕܙܡܝܪ ܓܘ CD، ܩܐ ܩܪܝ ܠܝ ܩܐ ܣܡܝܚ، دكتور ܣܡܝܚ، ܐܡܝܪܝ ܒܥܝܢ ܚܕ ܙܡܪܬܐ ܚܕܬܐ. ܚܪܬܐ ܩܡ ܩܪܝ ܠܝ، ܐܡܝܪܗ ܩܪܝ ܕܘ ܡܘܫܟܚܐ ܙܡܪܬܐ. ܐܡܝܪܝ ܡܘ ܝܠܗ؟ ܐܡܝܪܗ ܐܝܕܝ ܝܠܗ ܓܘܪܐ ܐܝܕܝ. ܐܡܝܪܝ ܒܣ ܫܕܪܐ ܩܐܠܝ. ܒܣ ܐܘܐ ܚܒܪܐ ܠܝ ܐܡܝܪܗ، ܒܣ ܐܝܕܝ ܝܠܗ ܓܘܪܐ ܐܝܕܝ. ܐܡܝܪܝ ܫܕܪܐ ܩܐܠܝ. Let's go. ܙܡܪܢ ܩܐܠܘܟ ܚܕܝܐ ܒܥܝ ܫܡܥܬ. Please، ܐܢ ܡܚܘܒܐ. ܚܕ ܐܢܐ ܣܘܪܐ ܒܣ. ܕܝ ܣܝܩܐ، ܡܘ ܐܡܪܝ ܕܝ ܣܝܩܐ ܓܢܘܟ، ܠܐ؟ ܡܪܐ ܨܠܗ ܓܠܘܐ ܢܡ ܬܡܐ، ܘܫܘܬ ܫܡܝ ܒܢܘܢ̈ܐ ܕܡܡܐ. ܨܠܗ ܓܠܘܐ ܢܡ ܬܡܐ، ܘܫܘܩ ܫܡܥܝ ܒܪܘܢܐ ܕܡܡܐ، ܘܠܐ ܬܘܢܐ ܥܝܢܝ ܐܢܐ، ܐܦܢ ܐܬܐ ܚܘܢܬܐ، ܘܠܐ ܬܘܢܐ ܥܝܢܝ ܐܢܐ، ܐܦܢ ܐܬܐ ܚܘܢܬܐ، ܘܐܕܝ ܠܐ ܓܘܪܐ ܐܕܝ، ܕܐܬܐ ܨܝܕ ܠܗ ܨܝܕܝ، ܘܐܢ ܝܣܩܝ ܫܒܥܐ ܫܡܝܐ، ܩܫܬܝ ܠܐ ܡܨܝ ܢܕܝ، ܘܐܕܝ ܠܐ ܓܘܪܐ ܐܕܝ. ܐܕܝ ܠܐ ܓܘܪܐ ܐܕܝ. Well, well, amazing. ܪܘܡܝܘ، ܡܢ ܠܒܐ ܗܡܢ ܩܬܘܟܘܢ ܪܒܐ ܒܛܠܒܢ ܡܢܬܝܬܐ. ܒܚܝܠܐ ܕܡܪܢ ܝܫܘܥ ܗܘܬ ܡܢܬܝܢܐ، ܒܪܟ ܠܘܟ، ܘܒܥܝܚ ܚܕ message ܐܝܬܠܢ ܩܬܘܟ ܠܐ ܟܠܬ، ܗܐ؟ You can see، ܡܚܒܢܘܟ ܪܒܐ ܝܢܐ، ܘܒܓܢܘܟ ܚܙܐ ܠܘܟ ܐܢܐ ܒܠܟܐ ܕܠܝܬ ܗܘܬ ܒܝܕܥܝܐ، ܠܝܦܝܚ ܪܒܐ ܫܡܥܢ ܪܒܐ. ܒܣ ܡܢ ܗܕܟ ܬܠܝܩ ܪܒܐ ܒܚܕܝܐ ܝܘܢ ܩܕ CD ܐܨܠܝܐ ܒܥܝܢ ܓܪܫܬܐ ܕܪܢܐ ܠܗ، ܘܒܚܝܠܐ ܕܡܪܢ ܡܚ ܡܘܕܟܪܝ ܘܒܛܠܒܚ ܐܕܝ ܦܠܫܐ ܚܕܟܡܐ ܡܢ ܥܡܐ ܒܨܪܝܐ ܐܡܪܚ ܠܗ ܩܕ ܕܥܬܝܕ ܗܘܝܐ ܒܘܫ ܣܘܕܢܬܐ. ܙܐ، ܐܝܢܐ ܗܡܫܐ ܒܥܝܢ ܡܩܪܒܢ ܦܪܝܫܐ ܩܬܝ ܡܩܕܡ ܚܬܡܢ، ܐܢܢܩܝܬܐ ܝܠܗ ܩܕ ܡܝܢ̈ܐ ܕܙܡܪ̈ܐ ܪܒܐ ܡܩܪܒܚ ܬܘܕܝ ܩܬܝ ܣܘܕܢܬܐ ܘܒܚܝܠܐ ܕܐܠܗܐ ܒܕܥܬܝܕ ܗܘܝܬܘܢ ܒܘܫ ܡܢܕܝܢ̈ܐ. ܒܥܝܢ ܐܡܪܢ ܬܘܕܝ، thank you، ܡܝܩܪܐ ܥܡܐ ܒܨܪܝܐ. ܘܟܠ ܐܢܝ ܕܝܢܐ ܡܝܘܝܐ ܙܡܪ̈ܐ ܒܚܝܠܐ ܕܐܠܗܐ ܒܕܥܬܝܕ ܗܘܝ ܒܘܫ ܡܢܬܝܬܐ ܗܡܫܐ ܒܟܠ ܐܘܪܚܐ ܕܝܢܐ ܥܒܕܐ. ܘܐܘܐ ܡܢܕܝ ܒܥܝܢ ܡܩܪܒܢ ܗܘܐ ܠܗ ܚܕ thank you ܩܬܝ، ܣܒܒ ܗܡܫܐ ܝܗܘܝ خلف الكواليس ܝܡܪܝ ܠܗ ܒܬܪ ܦܪܕܐ. So ܡܢܬܝܬܐ ܐܘܦ ܩܐ ܥܡܐ ܒܨܪܝܐ ܘܐܗܐ ܫܪܝܟܘܬܐ ܕܝܗ. ܘܐܝܬܠܢ ܚܘܒܐ ܘܐܝܩܪܐ ܗܡܫܐ ܩܬܘܟܘܢ ܒܚܝܠܐ ܕܡܪܢ ܗܘܝܬܘܢ ܡܢܬܝܢ̈ܐ ܩܐ ܟܠ ܓܫܩܢ̈ܐ ܕܪܘܡܝܘ. ܗܘܬ ܒܣܝܡܐ ܪܒܐ، ܬܘܕܝ ܩܬܘܟ. ܗܠ ܠܐ ܫܚܠܦܢ ܐܗܐ screen، ܐܗܐ ܫܫܬܐ ܒܬ ܗܘܚ ܡܘܕܠܐ ܩܕ ܚܬܡܚ ܚܘܪܙܢ. ܚܒܝܒ̈ܐ ܕܙܘܠܓܐ radio، ܬܘܕܝ ܓܘܪܬܐ ܩܬܘܟܘܢ ܕܝܠܗ ܡܚܙܝܬܘܟܘܢ ܘܡܫܡܥܝܬܘܟܘܢ. ܐܝܬܠܢ ܣܒܪܐ، ܐܝܬܠܝ ܣܒܪܐ ܡܪܢ ܝܫܘܥ ܕܗܡܫܐ ܗܘܝܬܘܢ ܡܢܬܝܢ̈ܐ، ܘܒܪܟ ܠܘܟܘܢ ܒܙܒܘܢܘܬܝ ܘܠܐ ܚܫܝܚܘܬܝ ܕܓܢܝ، ܗܡܫܐ ܛܠܒܢ ܡܚ ܡܘܕܟܪܝ ܒܪܟܬܐ ܕܝܗ، ܘܗܡܫܐ ܙܒܘܬܐ، ܝܥܢܝ قضية، case ܕܐܘܡܬܢ ܐܫܘܪܝܬܐ، ܠܐ ܡܢܫܝܬܘܢ ܗܘܐ ܠܒܠܘܟܘܢ ܘܝܠܦܝܬܘܢ ܒܘܫ ܙܘܕܐ ܒܣܗ. ܦܝܫܝܬܘܢ ܢܛܝܪ̈ܐ ܒܡܪܢ، ܪܡܫܐ ܒܪܝܟܐ ܘܝܘܡܐ ܒܪܝܟܐ ܩܬܘܟܘܢ ܡܢ ܟܠ ܐܝܟܐ ܕܝܬܘܢ ܒܫܡܥܐ ܥܠ ܙܘܠܓܐ radio. ܦܘܫܘܢ ܒܫܝܢܐ.